በስመ አብ ወወልድ ወመንፈስ ቅዱስ አሐዱ አምላክ። ጸሎት ሶበ ትሠይሞ ለጻሕል ወትብል እግዚአብሔር አምላክነ አኃዜ ኩሉ አቡሁ ለእግዚእነ ወአምላክነ ወመድኃኒነ ኢየሱስ ክርስቶስ ዘአቀማ ለቤተ ክርስቲያኑ በንጽሕ ወለካህናት ወለንዋየ ቅድሳት። ኦ አብ ኄር ናስተበቍዕ እምነ ኂሩትከ። ኦ መፍቀሬ ሰብእ አርኢ ገጸከ ላዕሌነ ወባርከነ ወባርካ ለዛቲ ጻሕል ለሥርዓት ወለንጽሕ ይግበሩ ዲቤሃ ሥጋሁ ቅዱሰ ለዋሕድ ወልድከ ኢየሱስ ክርስቶስ ከመ ትኩን ዛቲ ጻሕል ጻሕለ ቅድሳት ወጻሕለ መድኃኒት ወይንበር ዲቤሃ ሥጋሁ ቅዱስ ለዋሕድ ወልድከ ኢየሱስ ክርስቶስ ለስርየተ ኃጢአት እንተ እምኀቤሁ ለወልድከ ዋሕድ አሜን። ወይንሣእ ካህን ሜሮነ ወይግብኦ ለጻሕል ኀበ አርባዕቱ ገጽ በትእምርተ መስቀል እንተ ውስጡ ወዐውዱ ወይበል። እግዚአብሔር አምላክነ አንተ አንጽሕ ዘንተ ሢመተ ወኅረዮ ለመድኃኒተ ኩሉ ዓለም ወባርክ ዘንተ ጻሕለ አሜን። በስመ አብ ወወልድ ወመንፈስ ቅዱስ። በጽዋዕሂ ወበዕርፈ መስቀል ወበአልባስ ከመዝ ግበር። ጸሎት ሶበ ትሠይሞ ለጽዋዕ ቅዱስ ወትብል። እግዚአብሔር አምላክነ አቡሁ ለእግዚእነ ወመድኃኒነ ኢየሱስ ክርስቶስ ዘኀረዮ ለአሮን ካህን ወአቀሞ ማእከለ ጉባኤ ማኅበር በደብተራ ስምዕ ወረሰዮ ከመ ይፈጽም ቅድሳቶ ኀበ መቅደሱ እንተ ይእቲ ቅድስተ ቅዱሳን ንስእል ወናስተበቍዕ ኀቤከ ኦ መፍቀሬ ሰብእ ባርኮ ለዝንቱ ጽዋዕ ወምልኦ ደመ ንጹሐ ከመ ይኩን ላዕሌሁ ነቅዐ ሕይወት ደም ቅዱስ ዘውኅዘ በእንቲአነ እምገቦሁ ለወልድከ እግዚእነ ኢየሱስ ክርስቶስ በላዕለ ዕፀ መስቀል ቅዱስ እንተ በላዕሌሁ ተሰቅለ ከመ ይረስየነ ድልዋነ በደሙ ለስርየተ ኃጢአት እግዚእነ ወአምላክነ ወመድኃኒነ ኢየሱስ ክርስቶስ ዘሎቱ ስብሐት ለዓለመ ዓለም። ባርኮ ወቀድሶ ወአንጽሖ ለዝንቱ ጽዋዕ ኅሩይ ከመ ይኩን ጽዋዐ ቅዱሰ አሜን። ጸሎት ሶበ ትሠይሞ ለዕርፈ መስቀል ወትብል። እግዚአብሔር አምላክነ አኃዜ ኩሉ አቡሁ ለእግዚእነ ወመድኃኒነ ኢየሱስ ክርስቶስ ንስእል ወናስተበቍዕ ኂሩተ ሠናያቲከ ኦ መፍቀሬ ሰብእ ዘኀረይኮ ለእስጢፋኖስ ወረሰይኮ ላእከ ለካህናት እንተ እምኀቤሆሙ ለሐዋርያት ንጹሐን ከመ ይግበር መልእክተ ለአሕዛብ ወይእዜኒ ግበር እዴከ ላዕለ ዛቲ ዕርፈ መስቀል ቅድስት ዘለከ ባርካ ወቀድሳ ወሀባ ኃይለ በከመ ወሀብካ ለጕጠት እንተ ሱራፊ ከመ ይትለአኩ ባቲ እንተ እምኀበ መላእክት ቅዱሳን እለ ይቄድስዎ ከመ ንቁም በርትዕ ወበንጽሕ ፍጹመ ቅድመ ወልድከ እንቲአከ ቅድሳተ በአብኦተ አፈ አግብርቲከ በኀበ ኢሳይያስ ነቢይ ዘአንጻሕኮ ከናፍሪሁ። ወበእንተዝ ንስእል ወናስተበቍዕ ኂሩተ ሠናያቲከ ኦ መፍቀሬ ሰብእ። ባርካ ለዛቲ ዕርፈ መስቀል ቅድስት ወአንጽሓ ወምልኣ ደመ ክቡረ ከመ ትኩን ንዋየ ኅሩየ ወንጹሐ ለሰትየ ደመ ወልድከ ዋሕድ ዘሎቱ ክብር ወስብሐት አሜን። ወምልኣ ኃይለ ወረስያ ኅሪተ ወአንጽሓ ለዛቲ መካን አሜን። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም አሜን። በስመ አብ ወወልድ ወመንፈስ ቅዱስ አሐዱ አምላክ። ሥርዓተ ቅዳሴ ዘይደሉ ለቀሲስ ወለዲያቆን ወለኵሉ ሕዝብ ወለኵሉ ዘመፍትው ዘበበጊዜሁ በከመ ሥርዓተ አበዊነ ግብፃውያን። ቀዳማዊ ግብረ ያንብብ ዘንተ ቃለ ቀሲስ አው ዲያቆን በጊዜ ቍርባን ወያጽምዑ በልቡና ኵሎሙ እለ ይነሥኡ እምሥጢር ቅዱስ ወይበል። ኦ እኁየ ሀሉ በዝንቱ ልቡና እንዘ ትሔሊ ኃጣውኢከ ወሰአል ስርየተ ከመ ትርከብ ምሕረተ። እንዘ ኢትወፅእ እምቤተ ክርስቲያን በጊዜ ያቀርቡ ወያዐርጉ መሥዋዕተ ንጹሐ በእንቲአሆሙ ወበእንቲአከ ኢትኅድጎኬ ለካህን ዘይጼሊ ወያቀርብ በእንቲአከ ከመ ኢትሑር ምስለ እለ ያወፅእዎ ለዘኢጥሙቅ። አላ ንበር ውሳጤ ቤተ ክርስቲያን ወአጽምእ ቃሎ ለካህን ወስማዕ ዘይስእል ስርየተ በእንቲአከ ወበእንተ ኵሎሙ ኃጥኣን ያናሕሲ ሎሙ አምላኮሙ። እመሰ ትፈቅድ ኦ ብእሲ ትንሣእ ስርየተ ኃጣውኢከ ለምንት ትወፅእ እምቤተ ክርስቲያን ወካልእ ያደንን ወይስእል ምሕረተ በእንቲአከ? ወለምንት ጽሩዕ አንተ ወታንሶሱ እምሀገር ለሀገር በልብከ በውእቱ ጊዜ እንዘ ኅቱም አንተ በማኅተሙ ለመርዓዊ ሰማያዊ ክርስቶስ? ወባሕቱ ታወፅአከ ቤተ ክርስቲያን አፍአ ወተዐጹ ላዕሌከ ኀዋኅዊሃ ከመ ኢትባእ አንተ ውስቴታ ለዓለም እስመ ኢይትረከብ ነኪር በማእከሌሃ። ወሶበ መጽአ መርዓዊሃ ታርኁ ሎቱ ኀዋኅዊሃ ወታበልዖ ፍኅርቱ ለመርዓዊሃ። ነኪርሰ ኢይጥዕም እምኔሁ እስመ ኢተውህበ ሎቱ። መኑ ዘርእየ መርዓዌ ዘይጠባዕ ሥጋሁ በጊዜ ከብካቡ ወዘይትበላዕ ለግሙራ? ግብረ ሐዲሰ ገብረ ወልደ እግዚአብሔር በውስተ ዓለም ዘእምፍጥረተ ዓለም አልቦ ዘገብረ ከማሁ። ዘእንበሌሁ ሥጋሁ ቅዱሰ ወደሞ ክቡረ ሠርዐ ማእደ በውስተ ከብካቡ ቅድመ ረፋቅያን ከመ ይብልዑ እምኔሁ ወከመ ይሕየው ዘየአምን ቦቱ እስከ ለዓለም። መብልዕሰ ወመስቴ ውእቱ እግዚእነ ኢየሱስ ክርስቶስ በውስተ ከብካቡ። ቡሩክ ውእቱ አምላክነ ዘወሀበነ ሥጋሁ ቅዱሰ ወደሞ ክቡረ ለስርየተ ኃጢአት ከመ ንሕየው ቦቱ ለዓለም። ሎቱ ስብሐት እስከ ለዓለመ ዓለም አሜን። ወእምድኅረዝ ይበሉ ዘንተ። እግዚአብሔር አምላክነ አንተ ውእቱ ባሕቲትከ ቅዱስ ዘወሀብከነ ለኵልነ ቅድሳቲከ በኃይልከ ዘኢያስተርኢ። እወ እግዚኦ ንስእለከ ወናስተበቍዐከ ከመ ትፈኑ መንፈሰ ቅዱሰ ዲበ ዛቲ ቤተ ክርስቲያን ወዲበ ዝንቱ ታቦት ወዲበ ኵሉ ንዋየ ቅድሳቲሆን ዘይሠራዕ በላዕሌሆን ምስጢርከ ክቡር። ወይእዜኒ ባርኮን ወቀድሶን ወአንጽሖን እምኵሉ ርስሐት ወጥልቀት ለስርየተ ዳግም ልደት እንዘ ኢይትኀደግ በላዕሌሆን ለግሙራ ወኢምንትኒ ዝክረ ዕልወታት ወርኵስ። ወረስዮን ለዛቲ ቤተ ክርስቲያን ወለዛቲ ታቦት ንዋያተ ኅሩያተ ወንጹሓተ ወንጡፋተ ዘአጽረይዎን ምስብዒተ እምኵሉ ርስሐት ወጥልቀት ወርኵስ ዘዕልዋን ከመ ብሩር ጽሩይ ወንጡፍ ወፍቱን እምድር። ወረስዮን ከመ ሶበ ንጹሓተ ወቅዱሳተ ኮና ይትገበር በላዕሌሆን ምስጢረ አብ ወወልድ ወመንፈስ ቅዱስ ይእዜኒ ወዘልፈኒ ወለዓለመ ዓለም አሜን። ጸሎት ዘጎርጎርዮስ ቅድመ ግብአተ መንጦላዕት። እግዚአብሔር አምላክነ ዘተአምር ኵሎ ሕሊና ሰብእ ወትፈትን ልበ ወኵልያተ፣ እስመ እንዘ ኢይደልወኒ ሊተ ጸዋዕከኒ እትቀነይ ውስተ ዝንቱ መካን ቅዱስ ዘዚአከ። ኢትመንነኒ ወኢትሚጥ ገጸከ እምኔየ፣ አላ አእትት ኃጢአትየ ወአንጽሕ ርስሐተ ነፍስየ ወሥጋየ። ወይእዜኒ እስእለከ ወአስተበቍዐከ ከመ ትደምስስ ጌጋይየ ወአበሳሆሙ ለሕዝብከ ወኢታብአኒ ውስተ መንሱት። እወ እግዚኦ ኢትግድፈኒ ወኢታስተኀፍረኒ እምተስፋየ። ዳእሙ አውርድ ላዕሌየ አኰቴተ መንፈስ ቅዱስ ወረስየኒ ድልወ እቁም ውስተ ቤተ መቅደስከ ወከመ አቅርብ ለከ መሥዋዕተ ንጹሐ በልብ የዋህ ለስርየተ ኃጢአትየ ወጌጋይየ ወኢትዝክር አበሳሆሙ ለሕዝብከ። ወጸጉ ዕረፍተ ለእለ ኖሙ አበዊነ ወአኃዊነ ወአኃቲነ። ዕቀቦሙ ወአንጽሖሙ ለሕዝብከ በኃይልከ እስመ ለከ ስብሐት ምስለ ወልድከ ዋሕድ ለዓለመ ዓለም አሜን። ወእምዝ ይባእ ካህን ውስተ ቤተ መቅደስ ወይስግድ ቅድመ መንጦላዕት ወይበል ጸሎተ ባስልዮስ ላዕለ ሣጹናት እንዘ ያርኁ። እግዚአብሔር አምላክነ ወፈጣሪነ ዘገበርከ ኵሎ በቃልከ ወአግባእከ ውስተ ዝንቱ ምስጢር ዘበጥበብከ ለሐኮ ብእሴ ወረሰይኮ ከመ ይኩን መስፍነ ላዕለ ኵሉ ፍጥረት ይኰንን በጽድቅ ወበርትዕ። ጸግወነ ጥበበ እንተ ውስተ መዛግብቲከ ተኀድር ልበ ንጹሐ ፍጥር ለነ እግዚኦ ወስረይ ለነ ኃጣውኢነ ወቀድስ ነፍሰነ ወሥጋነ ወረስየነ ድልዋነ ንቅረብ ውስተ ቤተ መቅደስከ ከመ ናቅርብ ለከ መሥዋዕተ ወጽንሐሐ መንፈሳዊ ለስርየተ ኃጢአተ ሕዝብከ። ኦ እግዚእነ ወአምላክነ ወመድኃኒነ ኢየሱስ ክርስቶስ ዘአንሣእከነ እምድር ወአልዓልከነ እመሬት ከመ ታንብረነ ምስለ መላእክቲከ ወምስለ መላእክተ ሕዝብከ ረስየነ ድልዋነ ንትቀነይ ለቃለ ወንጌልከ ቅዱስ በፍቅርከ ወበዕበየ ሣህልከ ወአጽንዐነ ለገቢረ ፈቃድከ በዛቲ ሰዓት ነዐርግ ለከ መሥዋዕተ መዓዛ ሠናየ ወፍሬ መንፈሳዊተ እንተ ታሠምር ኂሩተከ። ጸግወነ ንርከብ በሣህልከ ወበምሕረትከ ወተወከፍ ዘንተ መሥዋዕተ ዘእንበለ ነውር ወፈኑ ላዕሌነ ወዲበ ዝንቱ ቍርባንነ መንፈሰከ ቅዱሰ ይኩን ለአኰቴት። ኦ ወልድ ዋሕድ እግዚእነ ወአምላክነ ወመድኃኒነ ኢየሱስ ክርስቶስ ለከ ስብሐት ለዓለመ ዓለም አሜን። ወእምዝ ይባእ ውስጠ ወይስግድ ሠለስተ ጊዜ ቅድመ ታቦት ወይበል ጸሎተ ዮሐንስ። እግዚአብሔር አምላክነ ዘይነብር መልዕልተ መላእክት ወሊቃነ መላእክት አጋእዝት ወሥልጣናት ኪሩቤል ወሱራፌል ዘውእቱ እምቅድመ ኵሉ ፍጥረት ልዑል ውእቱ መልዕልተ ኵሉ ስብሐት ዘአንሥኦሙ ለትሑታን እምድር ወአልዐሎሙ ውስተ ሰማያት ወመራሕከነ ፍና ሐዲሰ ለመድኃኒትነ በዘአልቦ ኍልቍ ለምሕረትከ ኦ መሐሪ ወመፍቀሬ ሰብእ ዘበፈቃድከ አለበውከነ ለነዳያን ሕዝብከ ከመ ናእምር ምስጢረ ቅድሳቲከ ወግሩም ቃልከ ወእኩት ስብሐቲከ ዘሠራዕከ ለነ። እግዚአብሔር አምላክነ ኄር ወመፍቀሬ ሰብእ ተወከፍ ስእለተነ ወረስየነ ድልዋነ ንባእ ውስተ ጽርሐ ቅድሳተ ስብሐቲከ ወናንብብ ምስጢረ ቃላቲከ እንተ ድሉት ለመልእክትከ በርትዕት ሃይማኖት። አብርህ ላዕሌነ ብርሃነ ስብሐቲከ እንተ ታሴስል እምላዕሌነ ሕሊና ርኩሰ ወግብረ ኃጢአት ወፈኑ ላዕሌነ ጸጋ መንፈስ ቅዱስ እሳት በላዒ ዘኢይክሉ ቀሪቦቶ እሳታውያን እንተ ትበልዕ ሕሊና እኩየ ወታውዒ ኃጣውአ። ጸጉ አእምሮ ለአዕይንተ አልባቢነ ወዕቀብ ከናፍሪነ እምነገር እኩይ። ሰላመ ሀበነ ወጽድቀ መሀረነ እስመ አንተ ልብስነ ወፈውሰ ሕማምነ ወኬንያ ፍጥረትነ። ወረስየነ ድልዋነ ለዝንቱ ምስጢርከ ቅዱስ ወአእትት እምላዕሌነ ኵሎ ሕሊና እኩየ ወፍትወተ እንተ ትጸብኣ ለነፍስነ ከመ ናዕርግ ለከ መሥዋዕተ ወመዓዛ ሠናየ ዘበሰማያት ዘእንበለ ነውር ወርስሐት። በብዝኀ ሣህልከ ወምሕረትከ ወአኰቴትከ ንፈጽም ዘንተ ምስጢረ ሰማያዊ ዘውእቱ መልዕልተ ኵሉ ምስጢራት። ለከ ነዐርግ ስብሐተ ወዕበየ ወክብረ ምስለ አቡከ ኄር ሰማያዊ ወምስለ መንፈስከ ቅዱስ ማሕየዊ ለዓለመ ዓለም አሜን። ጸሎት ላዕለ ኵሉ ንዋየ ቤተ ክርስቲያን። እግዚአብሔር አምላክነ ኄር ወመሐሪ ወቅዱስ ዘተዐርፍ በውስተ ቅዱሳን ዘበእንተ ኂሩትከ አዘዝኮ ለሙሴ ቍልዔከ ይንሣእ ደመ ወይንዛኅ ላዕለ ንዋየ ደብተራ። ወይእዜኒ ንስእለከ ወናስተበቍዐከ ኦ ኄር ወመፍቀሬ ሰብእ ከመ ትቀድስ ዘንተ ንዋየ በመንፈስ ቅዱስ ወበንዝኀተ ደሙ ለኢየሱስ ክርስቶስ ለይኩኑ ንጹሓነ እሉ ንዋያት ለመልእክትከ። ወዛቲ ሥርዓት ቅድስት ይእቲ ወበአማን እላንቱ ምስጢራት ወሀበያተ ሕይወት። ወዝ ውእቱ ሥጋሁ ቅዱስ ወደሙ ክቡር ለእግዚእነ ወመድኃኒነ ኢየሱስ ክርስቶስ። እስመ ቅዱስ ወምሉእ ስብሐተ ስምከ ቅዱስ ኦ ሥሉስ ቅዱስ ይእዜኒ ወዘልፈኒ ወለዓለመ ዓለም አሜን። ጸሎት ላዕለ ማኅፈዳት። እግዚአብሔር እግዚእነ ወአምላክነ ወመድኃኒነ ኢየሱስ ክርስቶስ ዘሎቱ መዛግብት ዘምሉእ ሣህለ ወምሕረተ ወሀቤ ሠናያት ለኵሎሙ እለ ይትዌከሉ ቦቱ፣ ዘሰፍሐ ሰማያተ በጥበቡ ወወሀበ ኅርመተ ውሉጠ ለምጽንዓት ወለደመናት ወለሰማያትኒ ኢተወለጠ ኅብሮሙ። ወይእዜኒ አምላክነ መፍቀሬ ሰብእ ለትረድ እዴከ ወኃይለ መለኮትከ ላዕለ እሉ አልባስ ዘይከድኑ ሥጋከ ቅዱሰ፣ ዘፈኖከ ኃይለ ላዕለ አልባስ እለ ጥብሉላን በሥጋከ ቅዱስ ዘውስተ መቃብር ለይኩኑ እሉሂ በአምሳሊሆሙ ለእለ በሰማያት። እስመ ለከ ስብሐት ወኃይል ወጽንዕ ምስለ አቡከ ኄር ወመንፈስ ቅዱስ ይእዜኒ ወዘልፈኒ ወለዓለመ ዓለም አሜን። ጸሎት ላዕለ ጻሕል። እግዚአብሔር አምላክነ ኄር ወማሕየዊ ዘሰፋሕከ አእዳዊከ ቅዱሳተ ዲበ ዕፀ መስቀል፣ ግበር እዴከ ቅዱሰ ላዕለ ዛቲ ጻሕል ዘምሉእ ሠናያተ ዘአስተዳለዉ ላዕሌሃ እለ ያፈቅሩ ስመከ ቅዱሰ መብልዐ ዘ1000 ዓመት። ወይእዜኒ እግዚአብሔር አምላክነ ባርካ ወቀድሳ ወአንጽሓ ለዛቲ ጻሕል ዘምልእት ፍሕመ ዘውእቱ ሥጋ እንቲአከ ቅዱስ ዘአቅረብነ ላዕለ ምሥዋዕ ቅዱስ በዛቲ ቤተ ክርስቲያን ቅድስት እንተ ሐዋርያት። እስመ ለከ ስብሐት ምስለ አቡከ ኄር ሰማያዊ ወመንፈስከ ቅዱስ ማሕየዊ ይእዜኒ ወዘልፈኒ ወለዓለመ ዓለም አሜን። ጸሎት ላዕለ ጽዋዕ። እግዚአብሔር አምላክነ ኢየሱስ ክርስቶስ አላትዮን ዘበአማን አምላክነ ዘተሰብአ ወኢተፈልጠ መለኮቱ እምትስብእቱ ዘከዐወ ደሞ በሥምረቱ ላዕለ ልሕኵቱ፣ ግበር እዴከ ቅዱሰ ላዕለ ዝንቱ ጽዋዕ። ወይእዜኒ ባርኮ ወቀድሶ ወአንጽሖ ይግበሩ ውስቴቱ ደመከ ክቡረ ይኩን ዝንቱ ለሕይወት ወለስርየተ ኃጢአት ለኵሉ ዘይሰቲ እምኔሁ በአሚን። ስብሐት ለአቡከ ኄር ሰማያዊ ወመንፈስ ቅዱስ ማሕየዊ፣ ለአቡከ ኄር ሰማያዊ ወመንፈስ ቅዱስ ማሕየዊ ይእዜኒ ወዘልፈኒ ወለዓለመ ዓለም አሜን። ጸሎት ላዕለ ዕርፈ መስቀል። እግዚአብሔር አምላክነ ዘረሰይኮ ድልወ ለገብርከ ኢሳይያስ ነቢይ ከመ ይርአዮ ለሱራፊ እንተ ውስተ እዴሁ ጕጠት ወቦቱ ነሥአ ፍሕመ እምሥዋዕ ወወደየ ሎቱ ውስተ አፉሁ። ወይእዜኒ እግዚአብሔር አምላክነ አብ አኃዜ ኵሉ ግበር እዴከ ላዕለ ዝንቱ ዕርፈ መስቀል ለሠሪዐ ሥጋሁ ቅዱስ ወደሙ ክቡር ለዋሕድ ወልድከ እግዚእነ ወመድኃኒነ ኢየሱስ ክርስቶስ። ይእዜኒ ባርኮ ወቀድሶ ወአንጽሖ ወሀቦ ኃይለ ለዝንቱ ዕርፈ መስቀል ወስብሐተ በከመ ወሀብካ ለጕጠት እንተ ሱራፊ። እስመ ለከ ስብሐት ወእኂዝ ምስለ ወልድከ ዋሕድ እግዚእነ ወመድኃኒነ ኢየሱስ ክርስቶስ ወምስለ መንፈስ ቅዱስ ማሕየዊ ይእዜኒ ወዘልፈኒ ወለዓለመ ዓለም አሜን። ጸሎት ላዕለ መሶብ። እግዚአብሔር አምላክነ ዘይቤሎ ለሙሴ ገብሩ ወነቢዩ በደብረ ሲና ግበር ሊተ ንዋየ ኅሩየ ወአንብሮ ውስተ ደብተራየ። ወይእዜኒ እግዚኦ አምላክነ አኃዜ ኵሉ ስፋሕ የማነከ ቅድስተ ላዕለ ዛቲ መሶብ ወምልኣ እምኃይል ወጽንዕ ወጸጋ መንፈስ ቅዱስ ወስብሐቲከ። ይግበሩ ውስቴታ ሥጋሁ ቅዱሰ ለዋሕድ ወልድከ በዛቲ ቅድስት ቤተ ክርስቲያን ጉባኤ እንተ ሐዋርያት። እስመ ለከ ስብሐት ምስለ ዋሕድ ወልድከ ወመንፈስ ቅዱስ ይእዜኒ ወዘልፈኒ ወለዓለመ ዓለም አሜን። ወእምዝ ይውጥን በልብሰ ታቦት ወይክድን መንበረ ወጽዋዐ በልብስ ቅዱስ ወኢይኅድግ ምንተኒ ዘኢኮነ ክዱነ ወይሕረይ ዕጣነ ወያንብር ውስተ ሙዳየ ዕጣን እንዘ ያለብስ ታቦተ ወያስተናብር። እግዚአብሔር ማእምረ ልብ ዘኵሉ ለለ አሐዱ አሐዱ ወቅዱስ ዘየዐርፍ በቅዱሳን ዘውእቱ ዘእንበለ ኃጢአት ባሕቲቱ ከሃሊ ወሰራዬ ኃጢአት። እስመ አንተ ተአምር እግዚኦ ከመ አነ ኢኮንኩ ድልወ ወከመ ኢኮንኩ ንጹሐ ለዛቲ መልእክት ቅድስት ዘዚአከ። ወአልብየ ገጽ በዘእቀርብ ኀቤከ ወእከሥት አፉየ ቅድመ አኰቴትከ ቅዱስ። ባሕቱ በብዝኀ ምሕረትከ ስረይ ኃጢአትየ እስመ አነ ኃጥእ። ሀበኒ ዕርከ ጸጋ ወምሕረተ በዛቲ ሰዓት ወፈኑ ጽንዓከ እምላዕሉ ከመ እኩን ድልወ ወእፈጽም መልእክተከ ቅዱሰ በከመ ፈቃድከ ወሥምረትከ ወትኩን ዛቲ ዕጣን ከመ መዓዛ ሠናይ። ወአንተኒ ኦ እግዚእነ ኩን ምስሌነ ወባርከነ እስመ አንተ ውእቱ ሰራዬ ኃጢአትነ ወብርሃነ ነፍሳቲነ ወሕይወትነ ወኃይልነ ወተስፋነ ወምግባኢነ ወለከ ንፌኑ አኰቴተ እስከ አርያም ክብር ወስግደት ለአብ ወወልድ ወመንፈስ ቅዱስ ይእዜኒ ወዘልፈኒ ወለዓለመ ዓለም። ወእምድኅረ ፈጸመ አስተናብሮ ንዋየ ቅድሳት ይበል ዘንተ ጸሎተ ዘአብ። ኦ እግዚኦ እግዚአብሔር አምላክነ ዘመሀርከነ ዘንተ ምስጢረ ዐቢየ ዘለመድኃኒትነ አንተ ውእቱ ጸዋዕከ ኪያነ ትሑታነ አግብርቲከ እምዘ ኢይደልወነ ከመ ንኩን ተቀናይያነ ለምሥዋዒከ ቅዱስ። አንተ ኦ ሊቅነ ረስየነ ድልዋነ በኃይለ መንፈስ ቅዱስ ከመ ንፈጽም ዘንተ ቅኔ ወሥርዓተ ቅዳሴ ዘእንበለ ድቀት ውስተ ኵነኔ በቅድመ ስብሐቲከ ዐቢይ እለ ናቀርብ ለከ መባአ ስብሐት ወውዳሴ ወዕበየ ተድላ ውስተ መቅደስከ። ኦ እግዚአብሔር ወሃቤ መድኃኒት ወፈናዌ ጸጋ ዘይገብር ኵሎ ውስተ ኵሉ ለለ አሐዱ አሐዱ ሀበነ እግዚኦ ከመ ትኩን አምኃነ ውክፍተ በቅድሜከ። እወ እግዚኦ አምላክነ ንስእለከ ወናስተበቍዐከ ከመ ኢትኅድጎሙ ለሕዝብከ በእንተ ኃጢአቶሙ ወፈድፋደሰ በእንተ እበድየ ሊተ ለኃጥእ ገብርከ። እስመ ቅድስት ይእቲ ቅድሳቲከ በከመ ሀብተ መንፈስ ቅዱስ በኢየሱስ ክርስቶስ እግዚእነ ዘሎቱ ክብር ወስብሐት ወእዘዝ ይደሉ ምስሌሁ ወምስለ መንፈስ ቅዱስ ማሕየዊ ዘዕሩይ ምስሌከ ይእዜኒ ወዘልፈኒ ወለዓለመ ዓለም አሜን። ወይበል ካህን ሃሌ ሉያ። ወአንሰ በብዝኀ ምሕረትከ እበውእ ቤተከ ወእሰግድ ውስተ ጽርሐ መቅደስከ በፈሪሆትከ እገኒ ለከ እግዚኦ በኵሉ ልብየ። እስመ ሰማዕከኒ ኵሎ ቃለ አፉየ በቅድመ መላእክቲከ እዜምር ለከ ወእሰግድ ውስተ ጽርሐ መቅደስከ። ካህናቲከ ይለብሱ ጽድቀ ወጻድቃኒከ ትፍሥሕተ ይትፌሥሑ። ትነዝኀኒ በአዛብ ወእነጽሕ ተሐጽበኒ ወእምበረድ እጸዐዱ። ሕጽበኒ ወአንጽሐኒ እምኃጢአትየ ወእምአበሳየኒ አንጽሐኒ እምኅዋዕትየ አንጽሐኒ ወእምነኪር መሐኮ ለገብርከ። ወወሀብኮሙ ኅብስተ ሰማይ ወኅብስተ መላእክቲሁ በልዑ እጓለ እመሕያው። ወአሐጽብ በንጹሕ እደዊየ ወአዐውድ ምሥዋዒከ እግዚኦ። ዖድኩ ወሶዕኩ ውስተ ደብተራሁ መሥዋዕተ ወየበብኩ ሎቱ ወሠራዕከ ማእደ በቅድሜየ በአንጻሪሆሙ ለእለ ይሣቅዩኒ። ወአጽዓድከ በቅብእ ርእስየ ጽዋዕከኒ ጽኑዕ ወያረዊ። ጽዋዐ ሕይወት እትሜጦ ወስመ እግዚአብሔር እጼውዕ። ምሕረትከ ይትልወኒ በኵሉ መዋዕለ ሕይወትየ ከመ ታንብረኒ ቤቶ ለእግዚአብሔር ለነዋኅ መዋዕል። ኦ እግዚኦ አድኅንሶ፣ ኦ እግዚኦ ሠርሕሶ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። እመቦ ጳጳስ አው ኤጲስቆጶስ አው ቀሲስ አው ዲያቆን ዘኢተምህረ ወኢያእመረ መጽሐፈ ኪዳን ወሲኖዶስ ወዲድስቅልያ ወሥርዓተ ቤተ ክርስቲያን እስከ ፍጻሜሁ ወኵሎ ሕገጋቲሁ ዘጽድቅ ዘያበጽሕ ኀበ ፍኖተ ሕይወት ኢይባእ ለግብረ ተልእኮ ውስተ ቤተ ክርስቲያን። ወለእመ ቦአ በተኀብሎ ወድፍረት ይትመተር እማዕርጊሁ ወይሰደድ እምቤተ ክርስቲያን። ወለእመ ኮነ ለባዌ በትምህርተ መንፈስ ቅዱስ ፍጹመ ይባእ ለተልእኮ አእሚሮ ትእዛዛቲሆሙ ለአብጥሊሳት። ወዘይቄድስ ካህን ይቁም በፍርሃት መቅድመ ኵሉ ይስግድ ምዕረ ቅድመ ታቦት ወምዕረ ለቀሳውስት ወምዕረ ለዲያቆናት ወይንሣእ አልባሰ በእዴሁ ወይሚጥ ገጾ መንገለ ምሥራቅ ወይስግድ ሥልሰ ወይበል አቡነ ዘበሰማያት። ወካዕበ ይትመየጥ መንገለ ሕዝብ ወይነጽር ለእመቦ ዲያቆን ዘይትለአኮ እምቅድመ ይልበስ አልባሰ ፍጹመ። እስመ ለእመ ኢተረክበ ዲያቆን ዘይትለአክ ወዘይትራድኦ ለመልእክት ኢይትከሀሎ ለካህን ከመ ያውፅእ እምድኅረ ለብሰ። ወሶበ ፈቀደ ከመ ይልበስ ቀሚሰ ይነጽር ለእመ ነዊኅ አው ሐጺር እስመ እምድኅረ ለብሰ አኮ መፍትው ከመ ያውፅእ። ወእምዝ ይልበስ አክማመ ወይእስሮ በዝናር ወያስተጋብእ ሕሊናሁ ወኢይኅድጎ ይዒል ውስተ ግብረ ዓለም ወኢከመ ይፃእ እምአናቅጸ ምሥዋዕ ጥቀ ፍጹመ ከመ ገብር ዘየዐቅብ ወይተግህ ለቅኔ እግዚኡ። እፎኬ ፈቀደ ለመልእክተ እግዚአ ኵሉ ፍጥረት። ወለእመ ሀሎ ጳጳስ ይሑር ኀቤሁ ምስለ ልብስ ከመ ይባርክ ሎቱ ወያልብሶ። ወለእመ ኢሀሎ ለሊሁ ይባርክ ወይልበስ። ወአልባሰ ቅዳሴ እለ ይቄድሱ ቦቶን ይኩና ጸዓድወ ወአኮ ኅብራተ ወኢይቀድሱ በአሐዱ ሰምዕ አላ በክልኤቱ በገበዋተ ምሥዋዕ እመሂ ዐቢይ አው ንኡስ አው በቀንዲል ህየንተ ሠለስቱ ሰምዕ እስመ ሥርዓት በክልኤቱ ሰምዕ ይከውን። ወክልኤቱ ሰምዓት ክብር ወዕበይ ለኅብስት ወወይን። ወያብኡ አርባዕተ ጵርስፎራ በዕለተ እሑድ ወሠለስተ በካልኣን ዕለታት። ወኢይኩን ኅብስት ዘነቅዐ አላ ድኁነ እምኵሉ ነውር። ወሶበ ይወድዮ ለወይን ውስተ ጽዋዕ ያስተሐይጽ ወይነጽር ለእመ ኮነ ሠናየ አው አልቦ። ወዘይሠርዕ ጽዋዐ ኢይደይ ወይነ ብሉየ ወኢይቶስሕ ማየ ብዙኀ ዘይፈደፍድ እምሣልስተ እድ። ወለእመ ተረክበ ወይን ብዙኅ ይቶስሕ ዐሥራተ እድ እማይ ወኢያፍልስ እምዐቅመ ዝንቱ መድሎት። ወእምቅድመ ኵሉ ይትሐጸብ እዴሁ ካህን ወኢያይብስ ዳእሙ ይመዝምዝ ቦቱ ኅብስተ እንበለ ቡራኬ ነሢኦ በእዴሁ። ወእምዝ ይውጥን በጸሎተ አኰቴት ወይኩን ንቁሐ ወትጉሀ በጊዜ ቍርባን ከመ ያቅርብ ለሕዝብ ቍርባነ እንዘ ሀሎ ሙቁሕ ላዕሌሁ። ወኵሎሙ ምእመናን እለ ተጋብኡ ለነሢአ ምስጢር ቅዱስ ይቁሙ በህድአት ውስተ ቤተ ክርስቲያን ለሰሚዐ ነገረ እግዚአብሔር። ወአልቦ ዘይትናገር ወይስሕቅ እስመ ቤተ ክርስቲያን አኮ መካነ ነገር ዳእሙ መካነ ጸሎት። ወዘይስሕቅ በጊዜ ቅዳሴ ለእመ ኮነ ካህነ ኵነኔሁ አሐዱ ሱባኤ ወለእመ ኮነ ሕዝባዌ ይፃእ በውእቱ ጊዜ ወኢይትመጦ እምቍርባን። ወስብሐት ለእግዚአብሔር ዘወሀበነ ሥጋሁ ቅዱሰ ወደሞ ክቡረ ለዓለመ ዓለም አሜን። እምነ በሐ ቅድስት ቤተ ክርስቲያን ሥርጉት አረፋቲሃ ወሥዕልት በዕንቆጳዝዮን እምነ በሐ ቅድስት ቤተ ክርስቲያን። መስቀል አብርሃ በከዋክብት አሰርገወ ሰማየ እምኵሉሰ ፀሐየ አርአየ። መስቀል አብርሃ በከዋክብት አሰርገወ ሰማየ። ኵሉ ዘገብራ ለጽድቅ ጻድቅ ውእቱ ወዘያከብር ሰንበተ ኢይበል ፈላሲ ዘገብአ ኀበ እግዚአብሔር ይፈልጠኒኑ እምሕዝቡ። ኵሉ ዘገብራ ለጽድቅ ጻድቅ ውእቱ ወዘያከብር ሰንበተ። ሚመጠን ግርምት ዛቲ ዕለት ወዕጽብት ዛቲ ሰዓት እንተ ባቲ ይወርድ መንፈስ ቅዱስ እመልዕልተ ሰማያት ወይጼልሎ ለዝንቱ መሥዋዕት ወይቄድሶ በጽሙና ወበፍርሃት። ቁሙ ወጸልዩ ከመ ሰላሙ ለእግዚአብሔር የሀሉ ምስሌየ ወምስለ ኵልክሙ አሜን። ሃሌ ሉያ። እመቦ ብእሲ እምእመናን ዘቦአ ቤተ ክርስቲያን በጊዜ ቅዳሴ ወኢሰምዐ መጻሕፍተ ቅዱሳተ ወኢተዐገሠ እስከ ይፌጽሙ ጸሎተ ቅዳሴ፣ ጸሎተ ወቅዳሴ ወኢተመጠወ እምቁርባን ይሰደድ እምቤተ ክርስቲያን እስመ አማሰነ ሕገ እግዚአብሔር ወአስተሐቀረ ቁመተ ቅድመ ንጉሥ ሰማያዊ ንጉሠ ሥጋ ወመንፈስ። ከመዝ መሀሩነ ሐዋርያት በአብጥሊሶሙ ህየንተ እመቦ ብእሲ እምትንሣኤ እስከ በዓለ 50። ሃሌ ሉያ። ዮሴፍ ወኒቆዲሞስ ገነዝዎ ለኢየሱስ በሰንዱናት ለዘተንሥአ እሙታን በመንክር እኪን እንዘ የዐውድ ምስለ አኰቴተ ቁርባን። ተዘከር እግዚኦ እለ አቅረቡ ለከ ዘንተ ቁርባነ ወእለሂ አምጽኡ በእንቲአሆሙ ሀቦሙ ለኵሎሙ ዐስቦሙ ዘበሰማያት ወፈድፋደሰ ለገብርከ ዘአምጽአ ለከ በዛቲ ዕለት ተወከፎ ኀቤከ በከመ ተወከፍከ ቁርባነ አቤል ጻድቅ ወመሥዋዕተ አቡነ አብርሃም ወክልኤተ ጸራይቀ ዘመበለት። ከማሁ ተወከፍ አምኃሆሙ ለአግብርቲከ ዘብዙኅ ወዘውሑድ ዘኅቡእ ወዘገሃድ ወምላእ አብያቲሆሙ እምኵሉ ሠናያቲከ ወበከመ ተዘከሩ ስመከ ቅዱሰ በዲበ ምድር ተዘከሮሙ በውስተ መንግሥትከ ዘበሰማያት በዝየኒ ኢትኅድጎሙ። አንቲ ውእቱ መሶበ ወርቅ ንጹሕ እንተ ውስቴታ መና ኅቡእ ኅብስት ዘወረደ እምሰማያት ወሃቤ ሕይወት ለኵሉ ዓለም። ወእምዝ በርጡብ እዴሁ ይንሣእ ካህን ኅብስተ ወይመዝምዞ ላዕለ ወታሕተ እንዘ ይብል። ኀሠሥኩ ገጸከ ገጸ ዚአከ አኀሥሥ እግዚኦ ወኢትሚጥ ገጸከ እምኔየ ወኢትትገሐሥ እምገብርከ ተምዒዐከ። ረዳኤ ኩነኒ ወኢትግድፈኒ ወኢትትሀየየኒ አምላኪየ ወመድኃኒየ። አውሎግዮስ ጌርዮስ ኢየሱስ ክርስቶስ ወልደ እግዚአብሔር ሕያው አግዮስ ማንጦን ፓንዋማንጦን አላትዮን በአማን አሜን። ወካዕበ ይበል እንዘ የኀትም በእራኁ በትእምርተ መስቀል ክርስቶስ አምላክነ ዘበአማን እተብ በየማንከ ወባርክ በእዴከ ወቀድስ በኃይልከ ወአጽንዕ በመንፈስከ ዝንቱ ኅብስት ይኩን ለስርየተ ኃጢአተ ሕዝብከ አሜን። ወእምዝ ይትመጦ ንፍቅ በማኅፈድ ወይበል። ኢየሱስ ክርስቶስ ሊቀ ካህናት በከመ ገነዙከ ዮሴፍ ወኒቆዲሞስ በልብሰ ሰንዱናት ወአፈዋት ወሠመርከ ሎሙ ከማሁ ሥመር ለነ። ወይመጥዎ ለካህን እንተ ውስጥ ወእንዘ ይትሜጠዎ ይበል። ቅዳሴ ውኩፍ አኰቴት ወዕበይ ለስርየተ ኃጢአት እምኀበ እግዚአብሔር አብ አሜን። ኃይል ወበረከት ወብርሃን ዐቢይ ወቅዳሴ ለዛቲ ቤተ ክርስቲያን። ወእምዝ ይዑድ አሐደ ጊዜ ኀበ ታቦት ማኅቶት ቅድሜሁ ወዲያቆን ድኅሬሁ እንዘ ይብል። እግዚአብሔር አምላክነ ዘተወከፍከ ቁርባነ አቤል በውስተ በድው ወለኖኅ በውስተ ታቦት ወለአብርሃም በውስተ ርእሰ ደብር ወለኤልያስ በደብረ ቀርሜሎስ ወለዳዊት በዐውደ ቆርና ኢያቡሳዊት ወጸሪቀ መበለት በቤተ መቅደስ ከማሁ ተወከፍ መባኦ ወቁርባኖ ለኃጥእ ገብርከ እገሌ ዘአብአ ለስምከ ቅዱስ። ወይኩን ቤዛ ኃጣውኢሁ ወፍድዮ ፍዳ ሠናየ በዝ ዓለም ወበዘይመጽእ ይእዜኒ ወዘልፈኒ ወለዓለመ ዓለም አሜን። ወእምዝ ያንብር ቁርባነ በጻሕል ወይዑድ ዲያቆን እንዘ ይእኅዝ ጽዋዐ ሠለስተ ጊዜ ወይበል። እግዚአብሔር ይሬዕየኒ ወአልቦ ዘየኀጥአኒ እስከ ተፍጻሜቱ። ወካህን ንፍቅ ተመጢዎ እምዲያቆን ይቅዳሕ ደመ በጽዋዕ። ክርስቶስ አምላክነ ዘበአማን እግዚእነ ዘሖርከ ውስተ ከብካብ አመ ጸውዑከ በቃና ዘገሊላ ወባረከ ሎሙ ወረሰይኮ ለማይ ወይነ ከማሁ ረስዮ ለዝንቱ ወይን ዘንቡር በቅድሜከ። ወይእዜኒ ባርኮ ወቀድሶ ወአንጽሖ ይኩን ለሕይወተ ነፍስነ ወሥጋነ ወመንፈስነ በኵሉ ጊዜ። ሀሉ ምስሌነ አብ ወወልድ ወመንፈስ ቅዱስ ወምላእ ወይነ ትፍሥሕት ወሐሤት ለሠናይ ወለሕይወት ወለመድኃኒት ወለስርየተ ኃጢአት ለልቡና ወለፈውስ ወለምክረ መንፈስ ቅዱስ ይእዜኒ ወዘልፈኒ ወለዓለመ ዓለም አሜን። ንጽሕ ወጣዕም ወበረከት ለእለ ይሰትዩ እምደምከ ክቡር አላትዮን በአማን አሜን። ወእምዝ ይእተ በእዴሁ በትእምርተ መስቀል ላዕለ ኅብስት እንዘ ይብል፦ ቡሩክ እግዚአብሔር አብ አኃዜ ኵሉ ዓለም አምላክነ ወቡሩክ ወልድ ዋሕድ እግዚእነ ኢየሱስ ክርስቶስ መድኃኒነ ወቡሩክ መንፈስ ቅዱስ ጰራቅሊጦስ መጽንዒ ወመንጽሔ ኵልነ። ወከማሁ ላዕለ ወይን ዓዲ ላዕለ ክልኤሆሙ ይበል፦ ስብሐት ወክብር ይደሉ ለሥሉስ ቅዱስ አብ ወወልድ ወመንፈስ ቅዱስ ዕሩይ ኵሎ ጊዜ ይእዜኒ ወዘልፈኒ ወለዓለመ ዓለም አሜን። ወካዕበ ይበል፦ ጸልዩ አበውየ ወአኃውየ ላዕሌየ ወላዕለ ዝንቱ መሥዋዕት። እግዚአብሔር ይስማዕከ ኵሎ ዘሰአልከ ወይትወከፍ መሥዋዕተከ ወቍርባነከ ከመ መሥዋዕተ መልከ ጼዴቅ ወአሮን ወዘካርያስ ካህናተ ቤተ ክርስቲያኑ ለበኵር። ወይበሉ ኵሎሙ አቡነ ዘበሰማያት። ወእምዝ ይትመየጥ ካህን መንገለ ንፍቅ እንዘ ያስተራክብ እዴሁ በአውሥኦተ ቃል ወይበል፦ ተዘከረኒ ኦ አቡየ ቀሲስ በጸሎትከ ቅድስት። ውእቱኒ ይሰጠዎ እንዘ ይብል፦ እግዚአብሔር ይዕቀባ ለክህነትከ ወይትወከፍ መሥዋዕተከ ወቍርባነከ በብሩህ ገጽ። ሥመር እግዚኦ ከመ ታድኅነኒ፣ ሥመር እግዚኦ ከመ ታድኅነኒ፣ ሥመር እግዚኦ ከመ ታድኅነኒ። ወእምዝ ይቁም ካህን ርቱዐ ሰፊሖ እዴሁ ወገጹ መንገለ ምሥራቅ ወይበል በዐቢይ ቃል፦ አሐዱ አብ ቅዱስ፣ አሐዱ ወልድ ቅዱስ፣ አሐዱ ውእቱ መንፈስ ቅዱስ፣ በአማን አብ ቅዱስ፣ በአማን ወልድ ቅዱስ፣ በአማን ውእቱ መንፈስ ቅዱስ። ሰብሕዎ ለእግዚአብሔር ኵልክሙ አሕዛብ ወይሴብሕዎ ኵሎሙ ሕዝብ፣ እስመ ጸንዐት ምሕረቱ ላዕሌነ። ወይሴብሕዎ ኵሎሙ ሕዝብ፣ እስመ ጸንዐት ምሕረቱ ላዕሌነ። ጽድቁሰ ለእግዚአብሔር ይሄሉ ለዓለም። ስብሐት ለአብ ወወልድ ወመንፈስ ቅዱስ ይእዜኒ ወዘልፈኒ ወለዓለመ ዓለም አሜን። ሃሌ ሉያ። ተንሥኡ ለጸሎት። እግዚኦ ተሣሃለነ። ሰላም ለኵልክሙ። ምስለ መንፈስከ። ጸሎተ አኰቴት ዘቅዱስ ባስልዮስ። ነአኵቶ ለገባሬ ሠናያት ላዕሌነ እግዚአብሔር መሐሪ አቡሁ ለእግዚእነ ወአምላክነ ወመድኃኒነ ኢየሱስ ክርስቶስ እስመ ሰወረነ ወረድአነ ዐቀበነ ወአቅረበነ ወተወከፈነ ኀቤሁ ወተማኅፀነነ ወአጽንዐነ ወአብጽሐነ እስከ ዛቲ ሰዓት። ንስአሎ እንከ ከመ ይዕቀበነ በዛቲ ዕለት ቅድስት ኵሎ መዋዕለ ሕይወትነ ወበኵሉ ሰላም አኃዜ ኵሉ እግዚአብሔር አምላክነ። ጸልዩ። እግዚእ እግዚኦ እግዚአብሔር አኃዜ ኵሉ አቡሁ ለእግዚእነ ወአምላክነ ወመድኃኒነ ኢየሱስ ክርስቶስ ነአኵተከ ላዕለ ኵሉ ግብር በእንተ ኵሉ ግብር ወውስተ ኵሉ ግብር እስመ ሰወርከነ ወረዳእከነ ዐቀብከነ ወአቅረብከነ ወተወከፍከነ ኀቤከ ወተማኅፀንከነ ወአጽናዕከነ ወአብጻሕከነ እስከ ዛቲ ሰዓት። ኅሡ ወአስተብቍዑ ከመ ይምሐረነ እግዚአብሔር ወይሣሀል ላዕሌነ ወይትወከፍ ጸሎተ ወስእለተ እምነ ቅዱሳኒሁ በእንቲአነ በዘይሤኒ ኵሎ ጊዜ ይረስየነ ድልዋነ ከመ ንንሣእ እምሱታፌ ምስጢር ቡሩክ ወይስረይ ለነ ኃጣውኢነ። ኪርያላይሶን ኪርያላይሶን። በእንተ ዝንቱ ንስእለከ ወነኀሥሥ እምነ ኂሩትከ ኦ መፍቀሬ ሰብእ ሀበነ ከመ ንፈጽም ዛተ ዕለተ ቅድስተ ኵሎ መዋዕለ ሕይወትነ ወበኵሉ ሰላም ምስለ ፈሪሆትከ ኵሎ ቅንአተ ወኵሎ መከራ ወኵሎ ግብረ ሰይጣን ወምክረ ሰብእ እኩያን ወእምትንሣኤ ፀር ዘኅቡእ ወዘገሃድ አርሕቅ እግዚኦ እምኔነ። ወእምነ ኵሉ ሕዝብከ ወእምዝንቱ መካን ቅዱስ ዘዚአከ ኵሎ ሠናያተ ዘይሤኒ ወዘይኄይስ አዝዝ ለነ እስመ አንተ ዘወሀብከነ ሥልጣነ ከመ ንኪድ ከይሴ ወዐቃርብተ ወዲበ ኵሉ ኃይለ ጸላኢ። ኢታብአነ ውስተ መንሱት አላ አድኅነነ ወባልሐነ እምኵሉ እኩይ በጸጋ ወሣህል ስለ ፍቅረ ሰብእ ዘበወልድከ ዋሕድ እግዚእነ ወአምላክነ። ወመድኃኒነ ኢየሱስ ክርስቶስ ስብሐት ወክብር ወእዘዝ ይደሉ ምስሌሁ ወምስለ መንፈስ ቅዱስ ማሕየዊ ዘዕሩይ ምስሌሁ ይእዜኒ ወዘልፈኒ ወለዓለመ ዓለም አሜን። ተንሥኡ ለጸሎት። እግዚኦ ተሣሃለነ። ሰላም ለኵልክሙ ምስለ መንፈስከ። ጸሎተ መባእ ዘሐዋርያት። ወካዕበ ናስተበቍዕ ዘኵሎ ይእኅዝ እግዚአብሔር አብ ለእግዚእ ወመድኃኒነ ኢየሱስ ክርስቶስ በእንተ እለ ያበውኡ መባአ በውስተ ቅድስት አሐቲ እንተ ላዕለ ኵሉ ቤተ ክርስቲያን መሥዋዕተ ቀዳምያተ ዐሥራተ አኰቴተ ተዝካር ዘብዙኅ ወዘኅዳጥ ዘኅቡእ ወዘገሃድ ወለእለሂ ይፈቅዱ የሀቡ አልቦሙ ዘይሁቡ ይትወከፍ ፍትወቶሙ ዘበሰማያት መንግሥተ ይጸጉ ዘለኵሉ ግብረ በረከት ሥልጣን ቦቱ እግዚአብሔር አምላክነ። ጸልዩ በእንተ እለ ያበውኡ መባአ ተወከፍ መባኦሙ ለአኀው ወተወከፍ መባኦን ለአኃት ለነኒ ተወከፍ መባአነ ወቍርባነነ። እግዚአብሔር አምላክነ ዘኵሎ ትእኅዝ ንስእለከ ወናስተበቍዐከ በእንተ እለ ያበውኡ መባአ በውስተ ቅድስት አሐቲ እንተ ላዕለ ኵሉ ቤተ ክርስቲያን መሥዋዕተ ቀዳምያተ ዐሥራተ አኰቴተ ተዝካር ዘብዙኅ ወዘኅዳጥ ዘኅቡእ ወዘገሃድ ወለእለሂ ይፈቅዱ የሀቡ አልቦሙ ዘይሁቡ ተወኪፈከ ፍትወቶሙ ሀብ ለኵሎሙ ዐስበ በረከት ክፍለ ትኩን ለዓለመ ዓለም አሜን። ተንሥኡ ለጸሎት። እግዚኦ ተሣሃለነ። ሰላም ለኵልክሙ ምስለ መንፈስከ። ኦ ሊቅየ ኢየሱስ ክርስቶስ ሱታፌ ቀዳማዊ ቃለ አብ ንጹሕ ወቃለ መንፈስ ቅዱስ ማሕየዊ አንተ ውእቱ ኅብስተ ሕይወት ዘወረድከ እምሰማያት ወአቅደምከ ነጊረ ከመ ትኩን በግዐ ዘአልቦ ነውር በእንተ ሕይወተ ኵሉ ዓለም። ወይእዜኒ ንስእል ወናስተበቍዕ እምነ ኂሩተ ሠናያቲከ ኦ መፍቀሬ ሰብእ አርኢ ገጸከ ላዕለ ዝንቱ ኅብስት ወዲበ ዝንቱ ጽዋዕ ዘአንበርነ ላዕለ ዝንቱ ታቦት መንፈሳዊ ዘለከ። ባርኮ ለዝንቱ ኅብስት ቡራኬ ላዕለ ኅብስት ወቀድሶ ለዝንቱ ጽዋዕ ቡራኬ ላዕለ ጽዋዕ ወአንጽሖሙ ለክልኤሆሙ ቡራኬ ላዕለ ክልኤሆሙ። ወሚጦ ለዝንቱ ኅብስት ይኩን ሥጋከ ንጹሐ ወዘተደመረ ውስተ ዝንቱ ጽዋዕ ደመከ ክቡረ ወይኩን ለኵልነ ዕሩገ ወፈውሰ ለመድኃኒተ ነፍስነ ወሥጋነ ወመንፈስነ። አንተ ውእቱ ንጉሠ ኵልነ ክርስቶስ አምላክነ ወለከ ንፌኑ ልዑለ ውዳሴ ወስብሐተ ወስግደተ ምስለ አቡከ ኄር ሰማያዊ ወምስለ መንፈስ ቅዱስ ማሕየዊ ዘዕሩይ ምስሌከ ይእዜኒ ወዘልፈኒ ወለዓለመ ዓለም አሜን። ወእምዝ እንዘ ይከድኖሙ ለኅብስት ወለጽዋዕ በመክድን ይበል ዘንተ ጸሎተ መግነዝ። አንበርነ ዲበ ዝንቱ ጻሕል ቡሩክ በአምሳለ መቃብር ዘነበርከ ውስቴቱ ሠሉሰ ዕለታተ ወሠሉሰ ለያልየ ወረስዮን ለእደውየ አምሳለ እደዊሆሙ ለዮሴፍ ወኒቆዲሞስ እለ ገነዝዎ ለሥጋከ ወረከቡ በህየ ናህየ ወዕረፍተ ወክብረ እምአብ ወወልድ ወመንፈስ ቅዱስ ይእዜኒ ወዘልፈኒ ወለዓለመ ዓለም አሜን። ወዲያቆን ይሚጥ ገጾ መንገለ ምዕራብ ወይበል ትእዛዘ አበዊነ ሐዋርያት ኢያንብር ብእሲ ውስተ ልቡ ቂመ ወበቀለ ወቅንአተ ወጽልአ ላዕለ ቢጹ ወላዕለ መኑሂ። ስግዱ ለእግዚአብሔር በፍርሃት ቅድሜከ እግዚኦ ንሰግድ ወንሴብሐከ። ፍትሐት ዘወልድ። እግዚእ እግዚኦ ኢየሱስ ክርስቶስ ወልድ ዋሕድ ቃለ እግዚአብሔር አብ ዘበተከ እምኔነ ኵሎ ማእሰረ ኃጣውኢነ በሕማማቲከ ማሕየዊት ወመድኃኒት ዘነፋሕከ ውስተ ገጸ አርዳኢከ ቅዱሳን ወላእካኒከ ንጹሐን ወትቤሎሙ ንሥኡ መንፈሰ ቅዱሰ ለእለ ኀደግሙ ኃጢአት ይትኀደግ ሎሙ ወለእለ ኢኀደግሙ ኃጢአት ኢይትኀደግ ሎሙ። አንተ ኦ እግዚእነ ይእዜኒ ጸጎከ ክህነተ ለላእካኒከ ንጹሐን እለ ይገብሩ ግብረ ክህነት ኵሎ ጊዜ በቤተ ክርስቲያንከ ቅድስት ከመ ይኅድጉ ኃጢአተ በዲበ ምድር ይእስሩ ወይፍትሑ ኵሎ ማእሰረ ዐመፃ። ወይእዜኒ ካዕበ ንስእል ወነኀሥሥ እምነ ኂሩትከ ኦ መፍቀሬ ሰብእ በእንተ እሉ አግብርቲከ ወአእማቲከ አበውየ ወአኀውየ ወአኃትየ ወበእንቲአየኒ አነ ገብርከ ድኩም ወበእንተ እለ አድነኑ አርእስቲሆሙ ቅድመ ምሥዋዒከ ቅዱስ። ጺሕ ለነ ፍኖተ ምሕረትከ ብትክ ወምትር ኵሎ ማእሰረ ኃጣውኢነ ለእመ አበስነ ለከ እግዚኦ በአእምሮ አው ዘእንበለ አእምሮ አው በጽልሑት አው በእከየ ልብ አው በገቢር አው በተናግሮ አው በናእሰ ልብ እስመ አንተ ተአምር ድካሞ ለሰብእ። ኦ ኄር ወመፍቀሬ እጓለ እመሕያው ወእግዚአ ኵሉ ፍጥረት ጸግወነ ለነ እግዚኦ ስርየተ ኃጣውኢነ። ባርከነ ወቀድሰነ ወአግዓዘነ ወአንጽሐነ ወረስየነ ፍቱሓነ ወግዑዛነ ወለኵሎሙ ሕዝብከ ፍትሖሙ በዝየ ይዝክር ሐዲሳነ ሙታነ። ወምላእ ላዕሌነ ፈሪሆተ ስምከ ወአቁመነ ኀበ ገቢረ ፈቃድከ ቅዱስ። ኦ ኄር እስመ አንተ እግዚእነ ወአምላክነ ወመድኃኒነ ኢየሱስ ክርስቶስ ወለከ ንፌኑ ስብሐተ ወክብረ ምስለ አቡከ ኄር ሰማያዊ ወመንፈስ ቅዱስ ማሕየዊ ዘዕሩይ ምስሌከ ይእዜኒ ወዘልፈኒ ወለዓለመ ዓለም አሜን። ወእምዝ ይትመየጥ መንገለ ምሥዋዕ ወይበል። አግብርቲከ እለ ተልእኩ በዛቲ ዕለት ቀሲስ ወዲያቆን ወካህን ቡራኬ ላዕለ ካህናት ወኵሉ ሕዝብ ላዕለ ሕዝብ ወምስኪነትየኒ አነ ገብርከ ላዕለ ርእሱ ይኩን ፍቱሓነ ወግዑዛነ ወንጹሓነ እምአፈ ሥሉስ ቅዱስ አብ ወወልድ ወመንፈስ ቅዱስ ወእምአፈ ቤተ ክርስቲያን ቅድስት ጉባኤ እንተ ሐዋርያት ወእምአፈ 15 ነቢያት ወእምአፈ 12 ሐዋርያት ወእምአፈ 72 አርድእት ላእካን ወእምአፈ ነባቤ መለኮት ማርቆስ ወንጌላዊ ሐዋርያ ወሰማዕት ወእምአፈ አብ ክቡር ሊቀ ጳጳስ ቅዱስ ሳዊሮስ ወቅዱስ ዲዮስቆሮስ ወቅዱስ አትናቴዎስ ወቅዱስ ዮሐንስ አፈወርቅ ወቅዱስ ቄርሎስ ወቅዱስ ጎርጎርዮስ ወቅዱስ ባስልዮስ ወእምአፈ 318 ርቱዓነ ሃይማኖት እለ ተጋብኡ በኒቅያ ለአውግዞ አርዮስ ወእምአፈ 150 እለ ተጋብኡ በሀገረ ቁስጥንጥንያ ለአውግዞ መቅዶንዮስ ወእምአፈ 200 እለ ተጋብኡ በኤፌሶን ለአውግዞ ንስጥሮስ ወእምአፈ ክቡር ርእሰ ሊቃነ ጳጳሳት አባ እገሌ ወብፁዕ ጳጳስ አባ እገሌ ወእምአፈ ዚአየኒ ኃጥእ ወነዳይ ወምስኪን ይኩኑ ፍቱሓነ ወግዑዛነ ወእምአፉሃ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ሐዳስ ምእናም። እስመ ቡሩክ ወምሉእ ስብሐተ ስምከ ቅዱስ ኦ ሥሉስ ቅዱስ አብ ወወልድ ወመንፈስ ቅዱስ ይእዜኒ ወዘልፈኒ ወለዓለመ ዓለም አሜን። በእንተ ቅድሳት ሰላማዊት ሰላመ ናስተበቍዕ ከመ እግዚአብሔር ያስተሳልመነ በሣህለ ዚአሁ ለለምዕራፉ አሜን። ኪርያላይሶን እግዚኦ ተሣሃለነ። በእንተ ሃይማኖትነ ናስተበቍዕ ከመ እግዚአብሔር የሀበነ እንቲአሁ ሃይማኖተ በንጹሕ ንዕቀብ። በእንተ ማኅበርነ ናስተበቍዕ ከመ እግዚአብሔር እስከ ፍጻሜነ በኅብረተ መንፈስ ቅዱስ ይዕቀበነ። በእንተ ትዕግሥታተ ነፍሳት ናስተበቍዕ ከመ እግዚአብሔር በኵሉ ምንዳቤነ ፍጻሜ ትዕግሥት ይጸግወነ። በእንተ ነቢያት ቅዱሳን ናስተበቍዕ ከመ እግዚአብሔር ምስሌሆሙ ይኈልቆነ። በእንተ ሐዋርያት ላእካን ናስተበቍዕ ከመ እግዚአብሔር የሀበነ ናሥምር በከመ እሙንቱ አሥመርዎ ወመክፈልቶሙ ይክፍለነ። በእንተ ቅዱሳን ሰማዕታት ናስተበቍዕ ከመ እግዚአብሔር የሀበነ ንፈጽም ኪያሃ ግዕዘ። በእንተ ርእሰ ሊቃነ ጳጳሳት አባ እገሌ ወብፁዕ ሊቀ ጳጳስነ አባ እገሌ ናስተበቍዕ ከመ እግዚአብሔር የሀበነ ኪያሆሙ ለነዋኅ መዋዕል በልቡና ያርትዑ ቃለ ሃይማኖት በንጹሕ ዘእንበለ ነውር እስመ እሙንቱ ቀዋምያኒሃ ለቤተ ክርስቲያን። በእንተ ቀሳውስት ናስተበቍዕ ከመ እግዚአብሔር ኢያሰስል እምኔሆሙ መንፈሰ ክህነት ጻሕቀ ወፍርሃተ ዚአሁ እስከ ፍጻሜ ይጸጉ ወጻማሆሙ ይትወከፍ። በእንተ ዲያቆናት ናስተበቍዕ ከመ እግዚአብሔር የሀቦሙ ምርዋጸ ፍጹመ ይጹሩ ወበቅድስና ይቅረቡ ጻማሆሙ ወፍቅሮሙ ይዘክር። ጻማሆሙ ወፍቅሮሙ ይዘከር። በእንተ ንፍቀ ዲያቆናት ወአናጉንስጢስ ወመዘምራን ናስተበቍዕ ከመ እግዚአብሔር የሀቦሙ ጻዕቀ ሃይማኖቶሙ ይፈጽሙ። በእንተ መበለታት ወመዓስባት ናስተበቍዕ ከመ እግዚአብሔር ይስማዕ ስእለቶን ወፈድፋደ ጸጋ መንፈስ ቅዱስ ይጸግዎን ውስተ አልባቢሆን ወይትወከፍ ጻማሆን። በእንተ ደናግል ናስተበቍዕ ከመ እግዚአብሔር የሀቦሙ አክሊለ ድንግልና ወይኩኑ ለእግዚአብሔር ውሉደ ወአዋልደ ወይትወከፍ ጻማሆሙ። በእንተ መስተዐግሣን ናስተበቍዕ ከመ እግዚአብሔር የሀቦሙ ዐስቦሙ በትዕግሥት ይንሥኡ። በእንተ ሕዝባውያን ወመሃይምናን ናስተበቍዕ ከመ እግዚአብሔር የሀቦሙ ሃይማኖተ ፍጹመ በንጹሕ ይዕቀቡ። በእንተ ንኡሰ ክርስቲያን ናስተበቍዕ ከመ እግዚአብሔር የሀቦሙ መክፈልተ ሠናየ ወሕፅበተ ዳግም ልደት ለስርየተ ኃጢአት ወበማኅተመ ቅድስት ሥላሴ ይኅትሞሙ። በእንተ ሀገሪትነ ኢትዮጵያ ናስተበቍዕ ከመ እግዚአብሔር ብዙኀ ሰላመ ይጸግዋ በመዋዕሊነ። በእንተ መኳንንት ወእለ በሥልጣናት ናስተበቍዕ ከመ እግዚአብሔር ጥበበ ወፍርሃተ ዚአሁ የሀቦሙ። በእንተ ኵሉ ዓለም ናስተበቍዕ ከመ እግዚአብሔር ያቅድም ሐልዮ ወየሐሊ ለለ አሐዱ አሐዱ ጻሕቆ ዘይሤኒ ወዘይኄይስ። በእንተ እለ ይነግዱ በባሕር ወበየብስ ናስተበቍዕ ከመ እግዚአብሔር በየማነ ሣህል ይምርሖሙ ወያግብኦሙ ኀበ ማኅደሪሆሙ በዳኅና ወበሰላም። በእንተ ርኁባን ወጽሙኣን ናስተበቍዕ ከመ እግዚአብሔር የሀቦሙ ሲሳዮሙ ዘለለ ዕለቱ። በእንተ ኅዙናን ወትኩዛን ናስተበቍዕ ከመ እግዚአብሔር ይናዝዞሙ ፍጹመ። በእንተ ሙቁሓን ናስተበቍዕ ከመ እግዚአብሔር ይፍትሖሙ እማእሰሪሆሙ። በእንተ ፂውዋን ናስተበቍዕ ከመ እግዚአብሔር ይሚጦሙ በሰላም ውስተ ብሔሮሙ። በእንተ ስዱዳን ናስተበቍዕ ከመ እግዚአብሔር የሀቦሙ ትዕግሥተ ወትምህርተ ሠናየ ወይጸጉ ጻማሆሙ ፍጹመ። በእንተ ሕሙማን ወድውያን ናስተበቍዕ ከመ እግዚአብሔር ፍጡነ ይፈውሶሙ ወይፈኑ ሣህለ ወምሕረተ ላዕሌሆሙ። በእንተ እለ ኖሙ እምቅድስት ቤተ ክርስቲያን ናስተበቍዕ ከመ እግዚአብሔር ይጸግዎሙ መካነ ዕረፍት። በእንተ እለ አበሱ አበዊነ ወአኃዊነ ናስተበቍዕ ከመ እግዚአብሔር ኢይትቀየሞሙ ናህየ ወሣኅተ የሀቦሙ እመዓቱ። በእንተ ዝናማት ናስተበቍዕ ከመ እግዚአብሔር ይፈኑ ዝናመ ኀበ ዘይትፈቀድ መካን። በእንተ ማያተ አፍላግ ናስተበቍዕ ከመ እግዚአብሔር ይምላእ ኪያሆን እስከ መስፈርት ወዐቅም። በእንተ ፍሬ ምድር ናስተበቍዕ ከመ እግዚአብሔር የሀባ ፍሬሃ ለምድር ለዘርእ ወለማዕረር። ወለኵልነ እለ በጸሎት ንስእል ወናስተበቍዕ በመንፈሰ ሰላም ይክድነነ ወይጸግወነ ወያብርህ አዕይንተ አልባቢነ ንቅረብ ወንስአሎ ለእግዚአብሔር ከመ ተሰጥዮ ጸሎተነ ይትወከፍ። ወእምድኅረ ይቤ ዘንተ ይቅጽቦ ኤጲስቆጶስ በእዴሁ ወይበል። ንትነሣእ እንከ በመንፈስ ቅዱስ ከመ ለብዮነ ንልሀቅ በጸጋሁ ወንትመካሕ እሚላሎ በስመ ዚአሁ ወንትሐነጽ ዲበ መሠረተ ነቢያት ወሐዋርያት ንቅረብ ወንስአሎ ለእግዚአብሔር አምላክነ ከመ ተሰጥዮ ጸሎተነ ይትወከፍ። ወእምዝ ይትነሥኡ ሕዝብ ወካህን የአኀዝ ኅጠታተ ዕጣን በእዴሁ ዘየማን ወማዕጠንተ በእዴሁ ዘፀጋም። ወለእመ ሀሎ ሊቀ ጳጳስ አው ጳጳስ አው ኤጲስቆጶስ ይሰድ ኀቤሁ ዕጣነ ወማዕጠንተ ከመ ይባርክ ሎቱ። ወለእመ ኢሀሎ ይባርክ ለሊሁ እንዘ ይዜከር በዘሀሎ ዓመተ ምሕረት ወሠርቀ ሌሊት ወመዓልት። ወካዕበ ይበል ዘንተ። እስእለከ ወአስተበቍዐከ ኦ እግዚአብሔር አምላኪየ በከመ ሠመርከ ቍርባነ አቤል ፍቁርከ ወመሥዋዕተ ሄኖክ ወኖኅ ወአብርሃም ወዕጣነ አሮን ወሳሙኤል ወዘካርያስ ከማሁ ተወከፍ እምኔነ ዘንተ ዕጣነ ንጹሐ ከመ ጼና መዓዛ ሠናይ ለስርየተ ኃጢአትየ ወአናሕሲ አበሳሆሙ ለኵሎሙ ሕዝብከ እስመ ቡሩክ አንተ ወለከ ይደሉ ስብሐት ምስለ ወልድከ ዋሕድ ወመንፈስ ቅዱስ ማሕየዊ ይእዜኒ ወዘልፈኒ ወለዓለመ ዓለም አሜን። እግዚአብሔር አብ፣ እግዚአብሔር ወልድ፣ እግዚአብሔር መንፈስ ቅዱስ ተወከፍ ዘንተ ዕጣነ ንጹሐ ወዘንተ ማኅቶተ ወዘንተ መሥዋዕተ ወዘንተ ጸሎተ። እግዝእትነ ማርያም ወላዲተ አምላክ አዕርጊ ዘንተ ጸሎተነ። ዘንተ ዕጣነነ ወዘንተ ጸሎተነ ወዘንተ ማኅቶተነ ወዘንተ መሥዋዕተነ። ኦ እግዚኦ ተወከፍ እምኔነ ዘንተ ዕጣነ ንጹሐ ወቍርባነ ለስርየተ ኃጢአትየ ወጌጋይየ ወአበሳሆሙ ለሕዝብከ። ወይውግር ዕጣነ እንዘ ይብል፦ ቡሩክ እግዚአብሔር አብ አኃዜ ኵሉ አምላክነ ወቡሩክ ወልድ ዋሕድ እግዚእነ ኢየሱስ ክርስቶስ ዘተወልደ እምእግዝእትነ ማርያም ቅድስት ድንግል ለመድኃኒተ ዚአነ ወቡሩክ መንፈስ ቅዱስ ጰራቅሊጦስ መጽንዒ ወመንጽሔ ኵልነ። ስብሐት ወክብር ይደሉ ለሥሉስ ቅዱስ አብ ወወልድ ወመንፈስ ቅዱስ ይእዜኒ ወዘልፈኒ ወለዓለመ ዓለም አሜን። አበውእ ለከ ዕጣነ ምስለ ሐራጊት ከርቤ ወቀንአት ወሰሊሆት እምነ አልባሲከ ተወከፍ ጸሎትየ ከመ ዕጣን በቅድሜከ። ወዓዲ አቀርብ ለከ ዘንተ ዕጣነ ንጹሐ ለስርየተ ኃጢአት ወጌጋይየ ወአበሳሆሙ ለሕዝብከ እስመ ቡሩክ ወምሉእ ስብሐተ ስምከ ቅዱስ አብ ወወልድ ወመንፈስ ቅዱስ ይእዜኒ ወዘልፈኒ ወለዓለመ ዓለም አሜን። ስብሐታተ መላእክት እንዘ ይብሉ በአርያም፦ ሃሌ ሉያ ለአብ፣ ሃሌ ሉያ ለወልድ፣ ሃሌ ሉያ ለመንፈስ ቅዱስ። ስብሐት ለአብ፣ ስብሐት ለወልድ፣ ስብሐት ለመንፈስ ቅዱስ። ንስግድ ለአብ፣ ንስግድ ለወልድ፣ ንስግድ ለመንፈስ ቅዱስ እንዘ አሐዱ ሠለስቱ ወእንዘ ሠለስቱ አሐዱ። ጸሎተ ዕጣን። ኦ አምላክ ዘለዓለም ቀዳሚ ወደኃሪ ዘአልብከ ጥንት ወኢተፍጻሜት ዘዐቢይ በተኬንዎቱ ወኃያል በምግባሩ ወጠቢብ በምክሩ ወጽኑዕ በኃይሉ ዘህልው ውስተ ኵሉ ወይሄሉ ውስተ ኵሉ። ሀሉ ምስሌነ እግዚኦ በዛቲ ሰዓት ወቁም ማእከሌነ ወአንጽሕ አልባቢነ ወቀድስ ነፍሰነ ወሥጋነ ወመንፈሰነ ወሕጽበነ እምኵሉ ኃጢአት ዘገበርነ በአእምሮ አው በኢያእምሮ። ሀበነ ንሡዕ በቅድሜከ መሥዋዕተ ነባቢተ ወመሥዋዕተ በረከት እንተ ታበውእ ውስተ ውሳጢተ መንጦላዕት ወኀበ ቅድስተ ቅዱሳን ማኅደርከ ዘለዓለም። ወእምዝ ይዑድ ኀበ ታቦት ሠለስተ ጊዜ። ማኅቶት ቅድሜሁ ሠራዒ ዲያቆን ጸዊሮ መጽሐፈ ጳውሎስ ይዑድ እንዘ ይብል፦ ንስእለከ እግዚኦ ወናስተበቍዐከ ከመ ትዘከራ ለቅድስት አሐቲ እንተ ላዕለ ኵሉ ቤተ ክርስቲያን ጉባኤ እንተ ሐዋርያት እንተ ሀለወት እምጽንፍ እስከ አጽናፈ ዓለም። ጸልዩ በእንተ ሰላመ ቤተ ክርስቲያን አሐቲ ቅድስት ጉባኤ እንተ ሐዋርያት ርትዕት በእግዚአብሔር ወለለ ዑደቱ አሜን። ኪርያላይሶን እግዚኦ ተሣሃለነ። ተዘከሮ እግዚኦ ለአብ ክቡር ወብፁዕ ወቅዱስ ርእሰ ሊቃነ ጳጳሳት አባ እገሌ ወብፁዕ ሊቀ ጳጳስነ አባ እገሌ። ተዘከር እግዚኦ ኤጲስቆጶሳተ ቀሳውስተ ወዲያቆናተ ርቱዓነ ሃይማኖት። ወለእመ አዕረፈ ሊቀ ጳጳስ አው ጳጳስ ይበል። ኦ እግዚኦ አዕርፍ ነፍሰ አቡነ እገሌ ወአኅድሮ በውስተ መንግሥተ ሰማያት ምስለ ጻድቃን ወአንብር ለነ ዲበ መንበሩ ህየንቴሁ ኖላዌ ኄረ ኢንኩን ከመ መርዔት ዘአልቦ ኖላዊ ወኢይምስጠነ ተኵላ መሳጢ ወኢይጽአሉነ ሕዝብ ነኪራን እለ ውፁአን እምኔነ። ጸልዩ በእንተ ርእሰ ሊቀ ጳጳሳት አባ እገሌ ወብፁዕ ሊቀ ጳጳስነ አባ እገሌ ወኵሎሙ ጳጳሳት ኤጲስቆጶሳት ቀሳውስት ወዲያቆናት ወኵሎሙ ሕዝበ ክርስቲያን ርቱዓነ ሃይማኖት። ተዘከር እግዚኦ አበዊነ ወአኃዊነ ወአኃቲነ እለ ኖሙ ወአዕረፉ በርትዕት ሃይማኖት። ተዘከር እግዚኦ ማኅበረነ ባርኮሙ ወጸግዎሙ ከመ ይኩኑ ለከ ዘእንበለ ክልአት ወኢጽርዓት ይግበሩ ፈቃደከ ቅድስተ ወብፅዕተ ወረስዮሙ ቤተ ጸሎት ወቤተ ንጽሕ ወቤተ በረከት። ጸግወነ እግዚኦ ለነ ለአግብርቲከ ወለእለ ይመጽኡ እምድኅሬነ ወእስከ ለዓለም መዋዕለ ጸጉ። ጸልዩ በእንተ ማኅበርነ ወዕቅበተ ለኵልነ። ተንሥእ እግዚኦ አምላኪየ ወይዘረዉ ፀርከ ወይጕየዩ ኵሎሙ እምቅድመ ገጽከ እለ ይጸልኡ ቅዱሰ ወቡሩከ ስመከ። ወሕዝብከሰ ይኩኑ ቡሩካነ በበረከተ እልፍ አእላፋት ወትእልፊተ አእላፋት እለ ይገብሩ ፈቃደከ በኵሉ ጊዜ በአሐዱ ወልድከ ዘቦቱ ለከ ምስሌሁ ወምስለ ቅዱስ መንፈስ ስብሐት ወእኂዝ ይእዜኒ ወዘልፈኒ ወለዓለመ ዓለም አሜን። ተንሥኡ ለጸሎት። እግዚኦ ተሣሃለነ። ሰላም ለኵልክሙ ምስለ መንፈስከ። ንስግድ ለአብ ወወልድ ወመንፈስ ቅዱስ እንዘ ሠለስቱ አሐዱ። ሰላም ለኪ ቅድስት ቤተ ክርስቲያን ማኅደረ መለኮት ሰአሊ ለነ ድንግል ማርያም ወላዲተ አምላክ። አንቲ ውእቱ ማዕጠንት ዘወርቅ እንተ ጾርኪ ፍሕመ እሳት ቡሩክ ዘነሥአ እመቅደስ ዘይሰሪ ኃጢአተ ወይደመስስ ጌጋየ። ዝውእቱ ዘእግዚአብሔር ቃል ዘተሰብአ እምኔኪ ዘአዕረገ ለአቡሁ ርእሶ ዕጣነ ወመሥዋዕተ ሥሙረ። ንሰግድ ለከ ክርስቶስ ምስለ አቡከ ኄር ሰማያዊ ወመንፈስከ ቅዱስ ማሕየዊ እስመ መጻእከ ወአድኀንከነ። ወእምዝ ይረድ ውስተ አንቀጸ ምዕራብ ወይዕጥን ሠለስተ ጊዜ በአድንኖ ርእስ። ወለእመ ሀሎ ሊቀ ጳጳሳት አው ጳጳስ አው ኤጲስቆጶስ ይሰድ ኀቤሁ ወይዕጥኖ ሠለስተ ጊዜ በከመ ገብረ ቅድመ ታቦት ወይበል ቅድመ፦ ተዘከሮ ለአቡነ እገሌ ዕቀቦ ዓመታተ ብዙኃ መዋዕለ ነዊኃ በጽድቅ ወበሰላም። ወሣልሰ ይበል፦ አግርር ፀሮ ታሕተ እገሪሁ ይስአል ለነ ኀበ እግዚአብሔር ከመ ይስረይ ለነ ኃጣውኢነ። ወእምዝ ይዕጥን ካህናተ ኵሎ ለለአሐዱ 100 ጊዜ እንዘ ይብል፦ እስእለከ ኦ አቡየ ቀሲስ ከመ ትዘከረኒ በጸሎትከ ቅድስት። ውእቶሙኒ ያውሥእዎ እንዘ ይብሉ፦ እግዚአብሔር ይትወከፍከ መሥዋዕተከ ወያጼኑ መዓዛ ዕጣንከ ወይዕቀባ ለክህነትከ በጽድቅ በከመ ተወክፈ መሥዋዕተ መልከ ጼዴቅ ወዕጣነ አሮን ወዘካርያስ እለ ህልዋን ውስተ ቤተ ክርስቲያን ዘበኵር። ወእንዘ ይወፅእ ያንብር እዴሁ ዲበ ርእሰ ዲያቆናት ወይበል፦ በረከተ ጳውሎስ ይኅድር በላዕሌከ። ወይበል ላዕለ ሕዝብ ለለአሐዱ አሐዱ፦ እግዚአብሔር ይባርከ ወያርኢ ገጾ ላዕሌከ። እንዘ የዐውድ ኀበ ቤተ ክርስቲያን በበአንቀጹ። ስብሐት ወክብር ለሥሉስ ቅዱስ ይደሉ አብ ወወልድ ወመንፈስ ቅዱስ ኵሎ ጊዜ ይእዜኒ ወዘልፈኒ ወለዓለመ ዓለም አሜን። ጸአቱ በየማን ወበዊኦቱ በፀጋም ቅድመ ታቦት ደቡባዊ። ወሶበ ይበውእ ይበል፦ እግዚአብሔር አምላክነ በከመ አንኀልከ ቅድመ ጥቅማ ለኢያሪኮ በእደ ኢያሱ ገብርከ ወልደ ነዌ ከማሁ አንኅል ጥቅመ ኃጢአትየ ወኃጢአተ ኵሉ ሕዝብከ በእደ ዚአየ አነ ገብርከ። ቦአ መልአክ ኀቤሃ ወቆመ ቅድሜሃ ወይቤላ፦ ተፈሥሒ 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 ኦ ምልእተ ጸጋ እግዚአብሔር ምስሌኪ። ቡርክት አንቲ እምአንስት ወቡሩክ ፍሬ ከርሥኪ። ሰአሊ ለነ ኀበ ክርስቶስ ወልድኪ ከመ ይስረይ ለነ ኃጣውኢነ። ወእምዝ ገቢኦ ይዑድ ኀበ ታቦት አሐደ ጊዜ ወያዕርግ ዕጣነ ላዕለ ርእሰ ምሥዋዕ ሠለስተ ጊዜ እንዘ ይብል፦ ኦ ተወካፌ ንስሐ ወሰራዬ ኃጢአት ኢየሱስ ክርስቶስ ስረይ ኃጢአትየ ወኃጢአተ ኵሉ ሕዝብከ ወተወከፍ ንስሐሆሙ ለእሉ አግብርቲከ ወአእማቲከ ወአሥርቅ ላዕሌሆሙ ብርሃነ ገጽከ በእንተ ስምከ ቅዱስ ዘተሰምየ በላዕሌነ በአሐዱ ወልድከ ዘቦቱ ለከ ምስሌሁ ወምስለ ቅዱስ መንፈስ ይእዜኒ ወዘልፈኒ ወለዓለመ ዓለም አሜን። ተንሥኡ ለጸሎት። እግዚኦ ተሣሃለነ። ሰላም ለኵልክሙ ምስለ መንፈስከ። እግዚአ አእምሮ ወዜናዌ ጥበብ ዘከሠተ ለነ ዘኮነ ስውረ ውስተ ማዕምቀ ጽልመት ወሀቤ ቃለ ትፍሥሕት ለእለ ይሰብኩ ዕበየ ኃይልከ አንተ ውእቱ በብዙኅ ኂሩትከ ጸዋዕኮ ለጳውሎስ ዘኮነ ቀዲሙ ሰዳዴ ወረሰይኮ ንዋየ ኅሩየ ወበዝንቱ ሠመርኮ ከመ ይኩን ሐዋርያ ወሰባኬ ወንጌለ መንግሥትከ ጸዋዒ። ኦ ክርስቶስ አምላክነ አንተ ውእቱ መፍቀሬ ሰብእ። ኦ ኄር ጸግወነ ልቡና ዘእንበለ ግብር ወኅሊና ንጹሐ ዘኢይትአተት እምኀቤከ ከመ ንኩን በከመ ትፈቅድ። ከመ ናእምር ወንለቡ ወንጠይቅ መጠነ ትምህርትከ ቅድስት ዘተነበየት በላዕሌነ ይእዜኒ እምኀቤሁ። ወበከመ ተመሰለ ብከ ኦ ርእሰ ሕይወት ከማሁ ለነኒ ረስየነ ድልዋነ ንትመሰል ኪያሁ በምግባር ወበሃይማኖት ወንሰብሕ ለስምከ ቅዱስ ወንትመካሕ፣ ወንትመካሕ ቢልም ይሆናል። በክቡር መስቀልከ በኵሉ ጊዜ እስመ ለከ ይእቲ መንግሥት ኃይል ዕበይ ወሥልጣን ክብር ወስብሐት ለዓለመ ዓለም አሜን። እንዘ ይወፅእ ኵሉ ዘኢያፈቅሮ ለእግዚእነ ወመድኃኒነ ኢየሱስ ክርስቶስ ወዘኢያአምር ልደቶ እማርያም እምቅድስት ድንግል በክልኤ ታቦተ መንፈስ ቅዱስ እስከ ምጽአቱ ሐዳስ በከመ ይቤ ጳውሎስ ውጉዘ ለይኩን። ወያንብብ መንገለ ምዕራብ እስመ ስብከቱ ይእቲ። ወእምድኅረ አንበበ ይበል። በረከተ አብ ወፍትወተ ወልድ ወሀብተ መንፈስ ቅዱስ ዘወረደ ላዕለ ሐዋርያት በጽርሐ ጽዮን ቅድስት ከማሁ ይረድ ወይትመከዐብ ላዕሌየ ወላዕለ ኵልክሙ። ቅዱስ ሐዋርያ ጳውሎስ ሠናየ መልእክት ፈዋሴ ድውያን ዘነሣእከ አክሊለ ሰአል ወጸሊ በእንቲአነ ያድኅን ነፍሳተነ በብዝኀ ሣህሉ ወምሕረቱ በእንተ ስሙ ቅዱስ። ተንሥኡ ለጸሎት። እግዚኦ ተሣሃለነ። ሰላም ለኵልክሙ ምስለ መንፈስከ። ኦ አምላክ ዘለዓለም ቀዳሚ ወደኃሪ ዘአልብከ ጥንት ወኢተፍጻሜት ዘዐቢይ በተኬንዎቱ ወኃያል በምግባሩ ወጠቢብ በምክሩ ዘህልው ውስተ ኵሉ ንስእለከ እግዚኦ ወናስተበቍዐከ ከመ ተሀሉ ምስሌነ በዛቲ ሰዓት። አርኢ ገጸከ ላዕሌነ ወንበር ምስሌነ በማእከሌነ። አንጽሕ አልባቢነ ወቀድስ ነፍስተነ ወስረይ ኃጢአተነ ዘገበርነ በፈቃድነ ዘእንበለ ፈቃድከ። ረስየነ እግዚኦ። ናቅርብ ኀቤከ መሥዋዕተ ንጹሐ ቍርባነ ነባቤ ወዕጣነ መንፈሳዊ ይባእ ውስተ ጽርሐ ቅዱስ ቅድሳቲከ በዋሕድ ወልድከ እግዚእነ ወመድኃኒነ ኢየሱስ ክርስቶስ ዘቦቱ ለከ ምስሌሁ ወምስለ ቅዱስ መንፈስ ስብሐት ወእኂዝ ይእዜኒ ወዘልፈኒ ወለዓለመ ዓለም። ንፍቅ ዲያቆን እንዘ ይወፅእ ነገር ዘእመልዕልተ እገሌ ረድኡ ወሐዋርያሁ ለእግዚእነ ኢየሱስ ክርስቶስ ጸሎቱ ወበረከቱ የሀሉ ምስለ እገሌ ወምስለ እገሌ ለዓለመ ዓለም አሜን። ወያንብብ መንገለ ሰሜን ወእምድኅረ አንበበ ይበል። ኦ አኀውየ ኢታፍቅርዎ ለዓለም ወኢዘሀሎ ውስተ ዓለም። ዓለሙኒ ኃላፊ ፍትወቱኒ ኃላፊ እስመ ኵሉ ኃላፊ ውእቱ። ቅዱስ ሥሉስ ዘኅቡር ህላዌከ ዕቀብ ማኅበረነ በእንተ ቅዱሳን ኅሩያን አርዳኢከ ናዝዘነ በሣህልከ በእንተ ቅዱስ ስምከ። ተንሥኡ ለጸሎት። እግዚኦ ተሣሃለነ። ሰላም ለኵልክሙ ምስለ መንፈስከ። እግዚእነ ወአምላክነ አንተ ውእቱ ለሐዋርያቲከ ንጹሐን ከሠትከ ሎሙ ምስጢረ ስብሐተ ወንጌለ መሲሕከ ወወሀብኮሙ ዐቢየ ሀብተ እንተ አልባቲ ኍልቍ እንተ ይእቲ እምጸጋከ ወፈነውኮሙ ይስብኩ ውስተ ኵሉ አጽናፈ ዓለም ብዕለ ጸጋከ ዘኢይትዐወቅ እምሕረትከ። ወንሕነኒ እግዚኦ አምላክነ ንስእለከ ወናስተበቍዐከ ከመ ትረስየነ ድልዋነ ለርስቶሙ ወለመክፈልቶሙ ንሑር በፍናዊሆሙ ወንትሉ በአሰሮሙ ወጸግወነ በኵሉ ጊዜ ንትመሰል ኪያሆሙ ወንጽናዕ በፍቅሮሙ ወንኩን ክፍለ ምስሌሆሙ በውስተ ጻማሆሙ በሠናይ አምልኮ። ወዕቀባ ለቤተ ክርስቲያንከ ቅድስት እንተ ሣረርካ በእንቲአሆሙ። ቡራኬ ላዕለ ርእሱ። ወባርክ ላዕለ አባግዐ መርዔትከ። ቡራኬ ላዕለ ሕዝብ። ወአብዝኃ ለዛቲ ዐጸደ ወይን። ቡራኬ ላዕለ ዘሀለዉ በምሥዋዕ። እንተ ተከልካ በየማንከ ቅድስት በኢየሱስ ክርስቶስ እግዚእነ ዘቦቱ ለከ ምስሌሁ ወምስለ ቅዱስ መንፈስ ስብሐት ወእኂዝ ይእዜኒ ወዘልፈኒ ወለዓለመ ዓለም አሜን። ወዘልፈኒ ወለዓለመ ዓለም አሜን። ይበል ንፍቅ ካህን። ቅድመ ንበተ ግብር። ነቅዕ ንጹሕ ዘእምአንቅዕተ ሕግ ንጹሐን ዝውእቱ። ዜና ግብሮሙ ለሐዋርያት። በረከተ ጸሎቶሙ የሀሉ ምስለ እገሌ ወምስለ እገሌ ለዓለመ ዓለም አሜን። ወያንብብ መንገለ ደቡብ እንዘ ይብል፦ መልአ ወዐብየ ወተለዐለ ቃለ እግዚአብሔር ወበዝኀ ወተወሰከ ውስተ ቤተ ክርስቲያን ቅድስት ወበዝኁ ሕዝብ እለ አምኑ በእግዚእነ ኢየሱስ ክርስቶስ ዘሎቱ ስብሐት ለዓለመ ዓለም አሜን። ቅዱስ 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 አንተ አምላክ አብ አኃዜ ኵሉ። ቅዱስ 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 አንተ ወልድ ዋሕድ ዘአንተ ቃለ አብ ሕያው። ቅዱስ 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 አንተ መንፈስ ቅዱስ ዘተአምር ኵሎ። ይበል ካህን ቀዊሞ ቅድመ ምሥዋዕ፦ እግዚአብሔር አምላክነ ዘተወከፍከ መሥዋዕተ አቡነ አብርሃም ወህየንተ ይስሐቅ ወልዱ ዘአስተዳሎከ ወአውረድከ ሎቱ ቤዛሁ በግዐ ከማሁ ተወከፍ እግዚኦ መሥዋዕተነ ወመዓዛ ዝንቱ ዕጣንነ ወፈኑ ለነ ህየንቴሁ እምላዕሉ ብዕለ ሣህልከ ወምሕረትከ ከመ ንኩን ንጹሓነ እምኵሉ ጼናጼአተ ኃጣውኢነ ወረስየነ ድልዋነ ከመ ንትለአክ ቅድመ ውዳሴ ንጽሕከ ኦ መፍቀሬ ሰብእ በጽድቅ ወበንጽሕ በኵሉ መዋዕለ ሕይወትነ በትፍሥሕት ወበሐሤት። ተንሥኡ ለጸሎት። እግዚኦ ተሣሃለነ። ሰላም ለኵልክሙ ምስለ መንፈስከ። ይበል ካህን ከመ ቀዳሚ፦ ንስእለከ ወናስተበቍዐከ ከመ ትዘከራ ለቅድስት አሐቲ ቤተ ክርስቲያን። ተፈሥሒ ኦ ዘንስእለኪ ዳኅና ኦ ቅድስት ምልእተ ክብር ድንግል በኵሉ ጊዜ ወላዲተ አምላክ እሙ ለክርስቶስ አዕርጊ ጸሎተነ ዲበ መልዕልት ኀበ ፍቁር ወልድኪ ከመ ይስረይ ለነ ኃጣውኢነ። ተፈሥሒ ኦ ዘወለድኪ ለነ ብርሃነ ጽድቅ ዘበአማን ክርስቶስሃ አምላክነ ኦ ድንግል ንጽሕት ሰአሊ ለነ ኀበ እግዚእነ ከመ ይግበር ምሕረተ ለነፍሳቲነ ወይስረይ ለነ ኃጣውኢነ። ተፈሥሒ ኦ ድንግል ማርያም ወላዲተ አምላክ ቅድስት ወንጽሕት ሰአሊት በአማን በእንተ ዘመደ እጓለ እመሕያው ሰአሊ ለነ ቅድመ ክርስቶስ ወልድኪ ከመ ይጸግወነ ስርየተ ኃጣውኢነ። ተፈሥሒ ኦ ድንግል ንጽሕት ዘበአማን ንግሥት። ተፈሥሒ ኦ ምክሐ ዘመድነ። ተፈሥሒ ኦ ዘወለድኪ ለነ አማኑኤልሃ አምላክነ። ንስእለኪ ከመ ትዘከርነ ዐራቂተ ዘበአማን ቅድመ እግዚእነ ኢየሱስ ክርስቶስ ከመ ይግበር ምሕረተ ለነፍሳቲነ ወይስረይ ለነ ኃጣውኢነ። ወእምዝ ይፃኡ ኅቡረ ኀበ ገጸ መንጦላዕት በተባርዮ እንዘ ይትቀነዩ። ዝ ውእቱ ጊዜ ባርኮት ወዝ ውእቱ ጊዜ ዕጣን ኅሩይ ጊዜ ሰብሖቱ ለመድኃኒነ መፍቀሬ ሰብእ ክርስቶስ። ዕጣን ይእቲ ማርያም ዕጣን ውእቱ እስመ ዘውስተ ከርሣ ዘይትሜዐዝ እምኵሉ ዕጣን ዘወለደቶ መጽአ ወአድኀነነ። ዕፍረት ምዑዝ ኢየሱስ ክርስቶስ ንዑ ንስግድ ሎቱ ወንዕቀብ ትእዛዛቲሁ ከመ ይስረይ ለነ ኃጣውኢነ። ተውህቦ ምሕረት ለሚካኤል ወብስራት ለገብርኤል ወሀብተ ሰማያት ለማርያም ድንግል። ተውህቦ ልቡና ለዳዊት ወጥበብ ለሰሎሞን ወቀርነ ቅብዕ ለሳሙኤል እስመ ውእቱ ዘይቀብእ ነገሥተ። ተውህቦ መራሑት ለአቡነ ጴጥሮስ ወድንግልና ለዮሐንስ ወመልእክት ለአቡነ ጳውሎስ እስመ ውእቱ ብርሃና ለቤተ ክርስቲያን። ዕፍረት ምዕዝት ይእቲ ማርያም እስመ ዘውስተ ከርሣ ዘይትሌዐል እምኵሉ ዕጣን መጽአ ወተሠገወ እምኔሃ። ለማርያም ድንግል ንጽሕት ሠምራ አብ ወአሰርገዋ ደብተራ ለማኅደረ ፍቁር ወልዱ። ተውህቦ ሕግ ለሙሴ ወክህነት ለአሮን። ተውህቦ ዕጣን ኅሩይ ለዘካርያስ ካህን ደብተራ ስምዕ ገብርዋ በከመ ነገረ እግዚእ ወአሮን ካህን በማእከላ ያዐርግ ዕጣነ ኅሩየ። ሱራፌል ይሰግዱ ሎቱ ወኪሩቤል ይሴብሕዎ ይጸርሑ እንዘ ይብሉ፦ ቅዱስ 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 እግዚአብሔር በኀበ አእላፍ ወክቡር በውስተ ረበዋት። አንተ ውእቱ ዕጣን ኦ መድኃኒነ እስመ መጻእከ ወአድኀንከነ ተሣሃለነ። ህየንተ ዝ ውእቱ እምትንሣኤ እስከ በዓለ 50። ክርስቶስ ተንሥአ እሙታን ሞተ ወኬዶ ለሞት ለእለ ውስተ መቃብር ወሀበ ሕይወተ ዘለዓለም ዕረፍተ። ኦ ሥሉስ ቅዱስ መሐረነ፣ ኦ ሥሉስ ቅዱስ መሐከነ፣ ኦ ሥሉስ ቅዱስ ተሣሃለነ። ተፈሥሒ፣ ተፈሥሒ፣ ተፈሥሒ ኦ ማርያም ድንግል ምልእተ ጸጋ እግዚአብሔር ምስሌኪ። ተንብሊ ወሰአሊ ኀበ ፍቁር ወልድኪ ከመ ይስረይ ለነ ኃጣውኢነ። ስብሐት ወክብር ለሥሉስ ቅዱስ ይደሉ አብ ወወልድ ወመንፈስ ቅዱስ ኵሎ ጊዜ ይእዜኒ ወዘልፈኒ ወለዓለመ ዓለም አሜን። ተንሥኡ ለጸሎት። እግዚኦ ተሣሃለነ። ሰላም ለኵልክሙ ምስለ መንፈስከ። እግዚአብሔር እግዚኦ ኢየሱስ ክርስቶስ አምላክነ ዘትቤሎሙ ለአርዳኢከ ቅዱሳን ወለሐዋርያቲከ ንጹሐን እስመ ብዙኃን ነቢያት ወጻድቃን ፈተዉ ይርአዩ አንትሙ ዘትሬእዩ ወኢርእዩ ወፈተዉ ይስምዑ አንትሙ ዘትሰምዑ ወኢሰምዑ። ወለክሙሰ ብፁዓት አዕይንቲክሙ እለ ርእያ ወአእዛኒክሙ እለ ሰምዓ። ወከማሆሙ ለነኒ ረስየነ ድልዋነ ንስማዕ ወንግበር ቃለ ወንጌልከ ቅዱስ በጸሎቶሙ ለቅዱሳን። ጸልዩ በእንተ ወንጌል ቅዱስ ይረስየነ ድልዋነ ለሰሚዐ ወንጌል ቅዱስ። ተዘከር ካዕበ እግዚኦ እለ አውሥኡነ ከመ ንዘከሮሙ ጊዜ ጸሎትነ ወአስተብቍዖትነ እንተ ነኀሥሥ እምኀቤከ። ኦ እግዚአብሔር አምላክነ ለእለ ቀደሙነ ነዊመ አዕርፎሙ ወለዱያንሂ ፍጡነ ፈውሶሙ እስመ አንተ ውእቱ ሕይወተ ኵልነ ወተስፋ ኵልነ ወባላሔ ኵልነ ወመንስኤ ኵልነ ወለከ ንፌኑ አኰቴተ እስከ አርያም ለዓለመ ዓለም። ወእምዝ ይባርክ ካህን አርባዕተ ማእዝነ ዓለም እንዘ ይብል። እግዚአብሔር ልዑል ይባርክ ላዕለ ኵልነ ወይቀድሰነ በኵሉ በረከት መንፈሳዊ ወይረሲ በአተነ ውስተ ቤተ ክርስቲያን ቅድስት ኅቡረ ምስለ መላእክቲሁ ቅዱሳን እለ ይትቀነዩ ሎቱ በፍርሃት ወበረዓድ ወትረ ወይሴብሕዎ በኵሉ ጊዜ ወበኵሉ ሰዓት ይእዜኒ ወዘልፈኒ ወለዓለመ ዓለም። እግዚአብሔር አምላክነ ወመድኃኒነ ወመፍቀሬ ሰብእ አንተ ውእቱ ዘፈነውኮሙ ለአርዳኢከ ቅዱሳን ወለላእካኒከ ወለሐዋርያቲከ ንጹሐን ውስተ ኵሉ አጽናፈ ዓለም ከመ ይስብኩ ወይምሀሩ ወንጌለ መንግሥትከ ወይፈውሱ ኵሎ ደዌ ወኵሎ ሕማመ ዘውስተ ኵሉ ሕዝብከ ወይዜንዉ ምስጢረከ ኅቡአ ዘእምቅድመ ዓለም። ይእዜኒ እግዚእነ ወአምላክነ ፈኑ ላዕሌነ ብርሃነከ ወጽድቀከ ወአብርህ አዕይንተ አልባቢነ ወሕሊናነ ወረስየነ ድልዋነ ንስማዕ በጥብዓት ቃለ ወንጌልከ ቅዱስ አኮ ዘንሰምዕ ባሕቲቱ አላ ንግበር በከመ ሰማዕነ ከመ ይፍረይ ላዕሌነ ፍሬ ሠናየ ህየንተ አሐዱ 60፣ 30 ወ60 ወ100 ከመ ትስረይ አበሳነ ለሕዝብከ ወንኩን ድልዋነ ለመንግሥተ ሰማያት። ወእምዝ ይውግር ዕጣነ ወይዑድ ኀበ ታቦት አሐደ ጊዜ ማኅቶት ቅድሜሁ ወወንጌል ድኅሬሁ ወይበል ላዕለ ወንጌል እንበለ ቡራኬ በማዕጠንት። ቡሩክ እግዚአብሔር አብ አኃዜ ኵሉ አእኵትዎ ለአብ ወቡሩክ ወልድ ዋሕድ እግዚእነ ኢየሱስ ክርስቶስ አእኵትዎ ለወልድ ወቡሩክ መንፈስ ቅዱስ ጰራቅሊጦስ አእኵትዎ ለመንፈስ ቅዱስ። ሃሌ ሉያ። ቁሙ ወአጽምዑ ወንጌለ ቅዱሰ ዜናሁ ለእግዚእነ ወመድኃኒነ ኢየሱስ ክርስቶስ። እግዚአብሔር ምስለ ኵልክሙ። ምስለ መንፈስከ። ወንጌል ቅዱስ ዘዜነወ ማቴዎስ ማርቆስ ሉቃስ ዘሰበከ ዮሐንስ ዘዜነዉ ማቴዎስ ወማርቆስ ሉቃስ ወዮሐንስ ቃለ ወልደ እግዚአብሔር። ስብሐት ለከ ክርስቶስ እግዚእየ ወአምላኪየ ኵሎ ጊዜ። ተፈሥሑ በእግዚአብሔር ዘረድአነ ወየብቡ ለአምላከ ያዕቆብ። ንሥኡ መዝሙረ ወሀቡ ከበሮ መዝሙር ሐዋዝ ዘምስለ መሰንቆ። በወንጌል መራሕከነ ወበነቢያት ናዘዝከነ ዘለሊከ አቅረብከነ ስብሐት ለከ። ወይሳለሙ ኩሎሙ ካህናት ወኩሉ ሕዝብ ወንጌለ። ነዋ ወንጌለ መንግሥቶ ወጽድቆ ዘአወፈየኒ አወፈይኩከ። ወየሀቦ ለዲያቆን። ነስሑ እስመ ቀርበት መንግሥተ ሰማያት። ወያንብብ ካህን ወንጌለ መንገለ ምሥራቅ። ንፍቅ በለሆሳስ። ርሑቀ መዓት ወብዙኃ ምሕረት ወጻድቅ ዘበአማን ተወከፍ ጸሎተነ ወአስተብቍዖተነ ዘዘልፈ ወተወከፍ ንስሐነ ወትሕትናነ ወግናያቲነ ቅድመ ታቦትከ ቅድስት ሰማያዊት ወቅድመ ምሥዋዒከ ቅዱስ ሰማያዊ ዘእንበለ ነውር ወዘእንበለ ደነስ ወረስየነ ድልዋነ ለሰሚዐ ቃለ ወንጌልከ ቅዱስ ወለዐቂበ ትእዛዛቲከ ወሕግከ ወስምዕከ ወባርከነ ከመ ነሀብ ፍሬ ህየንተ አሐዱ 30 ወ60 ወ100 በኢየሱስ ክርስቶስ እግዚእነ። ተዘከር እግዚኦ ድውያነ ሕዝበከ ወሐውጾሙ በሣህልከ ወበምሕረትከ ፈውሶሙ። ተዘከር እግዚኦ አበዊነ ወአኃዊነ እለ ሖሩ ወተአንገዱ ለነጊድ አግብኦሙ ውስተ ማኅደሪሆሙ በዳኅና ወበሰላም። ተዘከር እግዚኦ ሐውዘ አየራት ወፍርያተ ምድር ባርኮሙ ወዕቀቦሙ ዘእንበለ ሙስና። ተዘከር እግዚኦ ርደተ ዝናማት ወማያት ወአፍላግ ባርኮሙ። ተዘከር እግዚኦ ዘርአ ወማዕረረ ወፍርያተ ምድር ዘኩሉ ዓመት ባርኮሙ ወአብዝኆሙ። ተዘከር እግዚኦ መድኃኒተ ቤተ ክርስቲያን ቅድስት ዘዚአከ ወኩሎ አህጉረ ወበሐውርተ ዘአበዊነ ሐዋርያት ርቱዓነ ሃይማኖት። ተዘከር እግዚኦ መድኃኒተ ሰብእ ወእንስሳ ወሊተኒ ለኃጥእ ገብርከ። ተዘከራ እግዚኦ ለሀገሪትነ ኢትዮጵያ መፍቀሪተ እግዚአብሔር አምላክ ወዕቀባ ዓመታተ ብዙኃ ወመዋዕለ ነዊኃ በጥዒና ወበሰላም። ተዘከር እግዚኦ አበዊነ ወአኃዊነ ወአኃቲነ እለ ኖሙ ወአዕረፉ በርትዕት ሃይማኖት። ተዘከር እግዚኦ እለ አቅረቡ ለከ ዘንተ ቁርባነ ወዘንተ ዕጣነ እለሂ አቅረቡ በእንቲአሆሙ ወእለሂ አምጽኡ እምኀቤሆሙ ዕስዮሙ ዕሴተ ሠናየ ዘበሰማያት ወለኩሎሙ ናዝዞሙ እምንዳቤሆሙ። ተዘከር እግዚኦ ፂውዋነ ሕዝበከ ወአግብኦሙ በሰላም ኀበ ማኅደሪሆሙ። ተዘከር እግዚኦ ጥዉቃነ ወዕጹባነ በሐዘን መሪር። ተዘከር እግዚኦ ንኡሰ ክርስቲያን ሕዝበከ መሐሮሙ ወተሣሀሎሙ ወአጽንዖሙ ውስተ ሃይማኖት ርትዕት ወኩሎ ተረፈ አምልኮ ጣዖት አርሕቅ እምልቦሙ ሕገከ ወትእዛዘከ ወፍርሃተከ ወጽድቀከ ወሥርዓተከ ቅድስተ አጽንዕ ውስተ ልቦሙ ከመ ያእምሩ ኃይለ ቃል ዘተምህሩ ወበጊዜ መፍትው ረስዮሙ ለኩሎሙ ድልዋነ ለልደት ሐዲስ ወለስርየተ ኃጢአቶሙ ወአስተዳልዎሙ ታቦተ ለመንፈስ ቅዱስ። ተዘከር እግዚኦ ነዳያነ አግብርቲከ እለ ውስተ ኩነኔ ሀለዉ መሐሮሙ ወአጽንዖሙ በርትዕት ሃይማኖት ወረስዮሙ ማኅደረ ለመንፈስ ቅዱስ በፍሥሐ መንፈሳዊት ወበፍቅረ ሰብእ ዘበወልድከ ዋሕድ እግዚእነ ወአምላክነ ወመድኃኒነ ኢየሱስ ክርስቶስ ዘቦቱ ለከ ምስሌሁ ወምስለ ቅዱስ መንፈስ ስብሐት ወእኂዝ ይእዜኒ ወዘልፈኒ ወለዓለመ ዓለም አሜን። ስብሐት ለከ እግዚአብሔር አምላክነ አኃዜ ኩሉ ዘረሰይከነ ድልዋነ ንስማዕ ቃለ ወንጌልከ ቅዱስ ወከመ ነአምኆ ወንትፈሣሕ ቦቱ። ወካዕበ ንስእል ወናስተበቍዐከ ከመ ትጽሐፍ ውስተ አልባቢነ ቃለ ወንጌልከ ቅዱስ ወተወከፍ ስእለተነ በውስተ ዝንቱ ምሥዋዒከ ኀበ ቦአ እግዚእነ ኢየሱስ ክርስቶስ ወፈኑ ላዕሌነ ወላዕለ ሕዝብነ ሣህለከ ወምሕረተከ በአሐዱ ወልድከ እስመ ለከ ስብሐት ወኃይል ለዓለመ ዓለም አሜን። እንዘ ያነብብ ወንጌለ አውሎጊዮስ ኪርዮስ ዘውእቱ ባርክ እግዚኦ። አእሚሮ ዘያነብብ ይበል ባርክ እግዚኦ። ነገረ ዘእምወንጌለ እገሌ ማቴዎስ፣ ማርቆስ ማስገባት። ዘእምወንጌለ ማቴዎስ ረድኡ ወሐዋርያሁ ለእግዚእነ ኢየሱስ ክርስቶስ ወልደ እግዚአብሔር ሕያው ሎቱ ስብሐት ወትረ እስከ ለዓለመ ዓለም አሜን። በማቴዎስ ወበማርቆስ ወበሉቃስ ከመዝ ይበል በበስሞሙ ለሠለስቲሆሙ። ሶበሰ ያነብብ ወንጌለ ዮሐንስ ይበል፦ ዝዝ ቃል ዘእግዚእነ ወአምላክነ ወመድኃኒነ ኢየሱስ ክርስቶስ ለክብረ መንግሥቱ ስብሐት እስከ ለዓለም። ወእምድኅረ አንበበ በማቴዎስ ሰማይ ወምድር የኀልፍ ወቃልየሰ ኢየኀልፍ ይቤ እግዚእ ለአርዳኢሁ። ነአምን አበ ዘበአማን ወነአምን ወልደ ዘበአማን ወነአምን መንፈሰ ቅዱሰ ዘበአማን ህልወ ሥላሴሆሙ። ነአምን በማርቆስ ዘቦ እዝን ሰሚዐ ለይስማዕ እሉ ኪሩቤል ወሱራፌል የዐርጉ ሎቱ ስብሐተ እንዘ ይብሉ ቅዱስ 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 አንተ እግዚአብሔር አብ ወወልድ ወመንፈስ ቅዱስ። በሉቃስ ይቀልል ኅልፈተ ሰማይ ወምድር እምትደቅ አሐቲ ቃል እምኦሪት ወእምነቢያት። መኑ ይመስለከ እምነ አማልክት እግዚኦ አንተ ውእቱ ዘትገብር መንክረ አርአይኮሙ ለሕዝብከ ኃይለከ ወአድኀንኮሙ ለሕዝብከ በመዝራዕትከ። ሖርከ ውስተ ሲኦል ወአዕረገ ፄዋ እምህየ ወጸጎከነ ምዕረ ዳግመ ግዕዛነ እስመ መጻእከ ወአድኀንከነ። በእንተ ዝንቱ ንሴብሐከ ወንጸርሕ ኀቤከ እንዘ ንብል ቡሩክ አንተ እግዚኦ ኢየሱስ ክርስቶስ እስመ መጻእከ ወአድኀንከነ። በዮሐንስ ዘየአምን በወልድ ቦ ሕይወት ዘለዓለም፣ ቦ ሕይወት ዘለዓለም። ቀዳሚሁ ቃል ውእቱ ቃል ቃለ እግዚአብሔር ውእቱ ቃል ሥጋ ኮነ ወኀደረ ላዕሌነ ወርኢነ ስብሐቲሁ ከመ ስብሐተ አሐዱ ዋሕድ ለአቡሁ ቃለ አብ ሕያው ወቃል ማሕየዊ ቃለ እግዚአብሔር ተንሥአ ወሥጋሁኒ ኢማሰነ፣ ወሥጋሁኒ ኢማሰነ። በጊዜ ጸሎት ወቅዳሴ እንዘ ይትነበቡ ቃላቲሁ ለእግዚአብሔር ይደሉ ከመ ይኩን አርምሞ ወተደሞ ውስቴቶሙ ዘእንበለ ሰብሖ ወቀድሶ እምጥንቶሙ እስከ ተፍጻሜቶሙ ለሰሚዐ ቃለ ወንጌሉ ቅዱስ ለሰማያዊ ንጉሥ። ወለእመ ኮነ ጊዜ ይትነበብ ክታቡ ለንጉሥ ምድራዊ ኢይደፍር አሐዱ ከመ ይትናገር ወለእመ ተናገረ ይረክብ መቅሠፍተ ወምንዳቤ። ወእንዘ ይትነበብ ክታቡ ለሰማያዊ ንጉሥ እመ ተናገረ እፎ ይረክቦ ከማሁ። ወሶበ ይፌጽም ካህን ይትአምኅዎ ካህናት ወዲያቆናት ወኵሉ ሕዝብ እምድኅሬሆሙ እንዘ ይብሉ ነአምን በቃለ ወንጌልከ ቅዱስ። ወእንዘ ይኤምኁ ይክሥት ርእሶ አሐዱ አሐዱ እምኔሆሙ ወለእመ ኢክህለ ከሢተ ርእሱ በውስተ ኵሉ ጸሎት ወቅዳሴ ይደሉ ከመ ይግበር ዘንተ ጊዜ ይትነበብ ወንጌል። ወለእመ ኢኮነ ልሙደ ዘንተ ልማደ ሠናየ ይግበር ጊዜ ተአምኆቱ ሶበ ይትፌጸም አንብቦቱ። ወኢይፃእ አሐዱሂ እምቤተ ክርስቲያን ዘእንበለ በግብር ዕፁብ እምድኅረ ተነበ ወንጌል ቅዱስ እምቅድመ ይትፈጸም ዕርገተ ቍርባን ወበረከተ ካህን ወሠርሖት። ፃኡ ንኡሰ ክርስቲያን ይበል ካህን ዘንተ ጸሎተ በለሆሳስ በዊኦ ኀበ ታቦት ወይእቲ ዘቅዱስ ባስልዮስ። ኦ እግዚአብሔር አምላክነ ዘበእንተ አፍቅሮትከ ሰብአ እንተ ኢትትነገር ፈነውኮ ለወልድከ ዋሕድ ውስተ ዓለም ከመ ይሚጥ ኀቤከ በግዐ ዘተገድፈ። ናስተበቍዕ ኀቤከ ኦ ሊቅነ ኢታግብአነ ለድኅር ሶበ ንቀርብ ኀበ ዝንቱ ቍርባን መፍርህ ዘእንበለ ደነስ ወአኮ ዘንትዌከል በጽድቅነ ዳእሙ ኀበ ምሕረትከ ኦ እንተ አፍቀርካ ለዛቲ ዘመድነ ንስእል ወናስተበቍዕ እምነ ኂሩትከ ኦ መፍቀሬ ሰብእ ከመ ለነ ኢይኩነነ ለኵነኔ ለአግብርቲከ ወለኵሉ ሕዝብከ ዝንቱ ምስጢር ዘረሰይካሁ ለመድኃኒትነ አላ ይኩን ድልወ ለመድኃኒትነ ወለድምሳሴ አበሳነ ወሰራዬ ንዝህላልነ። ስብሐት ወክብር ለስምከ ቅዱስ አብ ወወልድ ወመንፈስ ቅዱስ ይእዜኒ ወዘልፈኒ ወለዓለመ ዓለም አሜን። ተንሥኡ ለጸሎት እግዚኦ ተሣሃለነ። ሰላም ለኵልክሙ ምስለ መንፈስከ። ወካዕበ ናስተበቍዕ ዘኵሎ ይእኅዝ እግዚአብሔር አብ ለእግዚእ ወመድኃኒነ ኢየሱስ ክርስቶስ ንስእል ወነኀሥሥ እምነ ኂሩትከ ኦ መፍቀሬ ሰብእ ተዘከር እግዚኦ ሰላመ ቤተ ክርስቲያንከ ቅድስት አሐቲ ጉባኤ እንተ ሐዋርያት እንተ ሀለወት እምጽንፍ እስከ አጽናፈ ዓለም። ጸልዩ በእንተ ሰላመ ቤተ ክርስቲያን አሐቲ ቅድስት ጉባኤ እንተ ሐዋርያት ርትዕት በኀበ እግዚአብሔር። ኵሎ ሕዝበ ወኵሎ መራዕየ ባርኮሙ። ቡራኬ ላዕለ ሕዝብ። ሰላመ እንተ እምሰማያት ፈኑ ውስተ አልባቢነ ለኵልነ ወሰላመ ሕይወትነ ጸግወነ ባቲ። ጸግዋ ሰላመ ለሀገሪትነ ኢትዮጵያ ለታእካሃ ወለሠራዊታ ወለመኳንንታ ወለሕዝባ ወጉባኤ አግዋርነ ዘአፍአ ወውስጥ አሰርግዎሙ በኵሉ ሰላም። ኦ ንጉሠ ሰላም ሰላመከ ሀበነ እስመ ኵሎ ወሀብከነ። አጥርየነ እግዚአብሔር ወዕስየነ እስመ ዘእንበሌከ ባዕድ አልቦ ዘነአምር። ስመከ ቅዱሰ ንሰሚ ወንጼውዕ ከመ ትሕየው ነፍስነ በመንፈስ ቅዱስ ወኢይትኀየል ሞተ ኃጢአት ላዕሌነ ለአግብርቲከ ወለኵሉ ሕዝብከ በአሐዱ ወልድከ ዘቦቱ ለከ ምስሌሁ ወምስለ ቅዱስ መንፈስ ስብሐት ወእኂዝ ይእዜኒ ወዘልፈኒ ወለዓለመ ዓለም አሜን። ኪርያላይሶን። ተንሥኡ ለጸሎት። እግዚኦ ተሣሃለነ። ሰላም ለኵልክሙ ምስለ መንፈስከ። ወካዕበ ናስተበቍዕ ዘኵሎ ይእኅዝ እግዚአብሔር አብ ለእግዚእ ወመድኃኒነ ኢየሱስ ክርስቶስ። በእንተ ብፁዕ ጳጳስ አባ እገሌ ከመ ዐቂበ ይዕቀቦ ለነ ለብዙኅ ዓመታት ወለመዋዕለ ሰላም ከመ ይፈጽም ዘእምኀቤሁ ሎቱ ዘተአመኖ ለሢመተ ክህነት ዘብዑለ ጸጋ ይጼጉ እግዚአብሔር አምላክነ። ጸልዩ በእንተ ርእሰ ሊቃነ ጳጳሳት አባ እገሌ እግዚእነ ርእሰ ኤጲስ ቆጶሳት ዘሀገር ዐባይ ኢትዮጵያ ወዲበ ርእሰ ሀገረ አበዊነ ብፁዕ ሊቀ ጳጳስነ አባ እገሌ ወኵሎሙ ኤጲስ ቆጶሳት ቀሳውስት ወዲያቆናት ርቱዓነ ሃይማኖት። እግዚአብሔር አምላክነ ዘኵሎ ትእኅዝ ንስእለከ ወናስተበቍዐከ በእንተ ብፁዕ ጳጳስ አባ እገሌ ከመ ዐቂበ ትዕቀቦ ለነ ለብዙኅ ዓመታት ወለመዋዕለ ሰላም ከመ ይፈጽም ዘእምኀቤከ ሎቱ ዘተአመንኮ ለሢመተ ክህነት ወምስለ ኵሎሙ ኤጲስ ቆጶሳት ቀሳውስት ወዲያቆናት ርቱዓነ ሃይማኖት ወምስለ ኵሉ ፍጻሜ ማኅበራ ለቅድስት አሐቲ እንተ ላዕለ ኵሉ ጉባኤ እንተ ላዕለ ኵሉ ቤተ ክርስቲያን። ወጸሎተኒ ዘይትገበር በእንቲአነ ወበእንተ ኵሎሙ ሕዝብከ ተወከፎ አርኁ ሎቱ መዝገበ በረከትከ ዓዲ ፈድፋደ ሎቱ ዘመንፈስ ቅዱስ ጸግዎ ጸጋ ከዐው ላዕሌሁ እምሰማይ በረከተከ ከመ ይባርክ ሕዝበከ ወኵሎ እንከ ፀሮ ዘያስተርኢ ወዘኢያስተርኢ አግርር ወቀጥቅጥ ታሕተ እገሪሁ ፍጡነ ወኪያሁሰ እንከ ይዕቀቦ ለነ በጽድቅ ወበሰላም ለቤተ ክርስቲያንከ ቅድስት በስብሐት ወበጸሎት በአሐዱ ወልድከ ዘቦቱ ለከ ምስሌሁ ወምስለ ቅዱስ መንፈስ ስብሐት ወእኂዝ ይእዜኒ ወዘልፈኒ ወለዓለመ ዓለም አሜን። ወካዕበ ናስተበቍዕ ዘኵሎ ይእኅዝ እግዚአብሔር አብ ለእግዚእ ወመድኃኒነ ኢየሱስ ክርስቶስ። ንስእል ወነኀሥሥ እምነ ኂሩትከ ኦ መፍቀሬ ሰብእ። ተዘከር እግዚኦ ማኅበረነ ባርኮሙ። ቡራኬ ላዕለ ሕዝብ በትእምርተ መስቀል። ጸልዩ በኀበ ዛቲ ቤተ ክርስቲያን ቅድስት ወማኅበርነ ውስቴታ። ማኅበረነ ባርክ ዕቀብ በሰላም ወረስዮሙ ከመ ኢይኩኑ ለከ ዘእንበለ ክልአት ወኢጽርዓት ይግበሩ ፈቃደከ ቅድስተ ወብፅዕተ ቤተ ጸሎት ቤተ ንጽሕ ወቤተ በረከት ጸግወነ እግዚኦ ለነ ለአግብርቲከ ወለእለ ይመጽኡ እምድኅሬነ እስከ ለዓለም መዋዕለ ጸጉ። ወይንሣእ ቀሲስ ማዕጠንተ እምንፍቅ ወያዑድ ዲበ ርእሰ ምሥዋዕ ሠለስተ ጊዜ ወዓዲ ይዕጥን በአድንኖ ርእስ በገጸ አርባዕቱ ማእዝን እንዘ ይብል፦ ተንሥእ እግዚኦ አምላኪየ ወይዘረዉ ፀርከ ወይጕየዩ። ተንሥእ እግዚኦ አምላኪየ ወይዘረዉ ፀርከ ወይጕየዩ ኵሎሙ እምቅድመ ገጽከ እለ ይጸልኡ ቅዱሰ ወቡሩከ ስመከ። ወሕዝብከሰ ይኩኑ ቡሩካነ በበረከተ አእላፈ አእላፋት ወትእልፊተ አእላፋት እለ ይገብሩ ፈቃደከ ለዝሉፉ በኵሉ ጊዜ በጸጋ ወሣህል ዘለፍቅረ ሰብእ ዘለወልድከ ዋሕድ እግዚእነ ወአምላክነ ወመድኃኒነ ኢየሱስ ክርስቶስ በአሐዱ ወልድከ ዘቦቱ ለከ ምስሌሁ ወምስለ ቅዱስ መንፈስ ስብሐት ወእኂዝ ይእዜኒ ወዘልፈኒ ወለዓለመ ዓለም አሜን። ንበል ኵልነ በጥበበ እግዚአብሔር ጸሎተ ሃይማኖት። ነአምን በአሐዱ አምላክ ገባሬ ኵሉ ፍጥረት አብ ለእግዚእነ ወአምላክነ ወመድኃኒነ ኢየሱስ ክርስቶስ። እስመ አልቦ ውስተ ህላዌሁ አመክንዮ በከመ አቅደምነ ነጊረ አላ ባሕቱ ህልው በኵሉ መዋዕል አልቦቱ ጥንት ወኢተፍጻሜት ወቦቱ ብርሃን ዘኢይጠፍእ ወአልቦ ዘይክል ቀሪበ ኀቤሁ። ኢኮነ ክልኤተ ወኢሠለስተ ወኢይትዌሰክ አላ አሐዱ ውእቱ ባሕቲቱ ዘይነብር ለዓለም እስመ ኢኮነ ስውረ ዘኢይትአመር ዳእሙ ጥዩቀ። አእመርናሁ በኦሪት ወበነቢያት ከመ ውእቱ አኃዜ ኵሉ ወሥሉጥ ላዕለ ኵሉ ፍጥረት። አሐዱ እግዚአብሔር አብ ለእግዚእነ ወመድኃኒነ ኢየሱስ ክርስቶስ ዘተወልደ እምቅድመ ይትፈጠር ዓለም ወልድ ዋሕድ ዘዕሩይ ምስሌሁ ገባሬ ኵሉ ሰራዊት ወሢመታት ወሥልጣናት ዘሠምረ ይኩን ሰብአ በደኃሪ መዋዕል ወነሥአ ሥጋ እማርያም እምቅድስት ድንግል ዘእንበለ ዘርአ ብእሲ ወተሐፅነ ምስለ ሰብእ ዘእንበለ ኃጢአት ወአበሳ ወአልቦ ጕሕሉት ውስተ አፉሁ። ወእምዝ ሐመ ወሞተ በሥጋ ወተንሥአ እሙታን አመ ሣልስት ዕለት ወዐርገ ሰማያተ ኀበ አብ ዘፈነዎ ወነበረ በየማነ ኃይል ወፈነወ ለነ ጰራቅሊጦስሃ መንፈሰ ጽድቅ ዘወፅአ እምአብ ወአድኀነ ዓለመ ዘህልው ምስለ አብ ወወልድ። ንብል እንከ ከመ ኵሉ ሠናይ ፍጥረተ እግዚአብሔር ወአልቦ ግዱፍ። ወመንፈስሰ ሕይወተ ሥጋ ይእቲ ንጽሕት ወቅድስት በኵሉ። ወንሕነሰ ንብል ከመ ሰብሳብ ንጹሕ ወልደት ዘአልቦ ርኵስ። እስመ ፈጠሮሙ እግዚአብሔር ለአዳም ወለሔዋን ከመ ይብዝኁ ሕዝብ። ንለቡ እንከ ከመ ቦ ውስተ ሥጋነ ነፍስ እንተ ኢትመውት ወኢትማስን ምስለ ሥጋ። ወንሕነሰ ናስቆርር ኵሎ ግብሮሙ ለዕልዋነ ሃይማኖት ወኵሎ ፍልጠተ ወዐሊወ ሕግ እስመ ርኩሳን እሙንቱ በኀቤነ። ወካዕበ ነአምን ትንሣኤ ሙታን ጻድቃን ወኃጥኣን ወዕለተ ኵነኔ አመ ይትፈደይ ኵሉ በከመ ምግባሩ። ወዓዲ ነአምን ከመ ክርስቶስ ኢኮነ ሕጹጸ እምትስብእቱ ወኢምንትኒ አላ ውእቱ እግዚአብሔር ቃል ዘኮነ ሰብአ በጽድቅ ወዐረቀ ትዝምደ ሰብእ ምስለ እግዚአብሔር ሊቀ ካህናቲሁ ለአብ። ኢትስክር እንከ ከመ አይሁድ። ነአምር ከመ መጽአ ዘይፌጽም ኦሪተ ወነቢያተ ዘኪያሁ ይሴፈዉ ምጽአቶ ኵሎሙ አሕዛብ ኢየሱስ ክርስቶስ ዘሠረጸ እምይሁዳ እምሥርወ እሴይ ዘሥልጣኑ ዲበ መትከፍቱ። ሎቱ ስብሐት ወአኰቴት ዕበይ ወባርኮት ውዳሴ ወማኅሌት ይእዜኒ ወዘልፈኒ ወለዓለመ ዓለም አሜን። ንፍቅ ካህን ይቅላዕ ክዳነ ወእምዝ ይትሐጸብ እዴሁ ካህን በማይ እንዘ ይብል ዘኮነ ንጹሐ ይንሣእ እምቍርባን ወዘኢኮነ ንጹሐ ኢይንሣእ ከመ ኢየዐይ በእሳተ መለኮት ዘተደለወ ለሰይጣን ወለመላእክቲሁ። ዘቦ ቂም ውስተ ልቡ ወዘቦ ውስቴቱ ሕሊና ነኪር ወዝሙት ኢይቅረብ። ወእምድኅረ ተሐጽበ እዴሁ ይበል እንዘ ይነዝኅ ማየ በመይጠ ገጹ መንገለ ምዕራብ። በከመ አንጻሕኩ እደውየ እምርስሐት አፍአዊ ከማሁ ንጹሕ አነ እምደመ ኵልክሙ በድፍረትክሙ ለእመ ቀረብክሙ ኀበ ሥጋሁ ወደሙ ለክርስቶስ። አልቦ ላዕሌየ ትኅላፍ ለተመጥዎትክሙ እምኔሁ። ንጹሕ አነ እምጌጋይክሙ ዳእሙ ኃጢአትክሙ ይገብእ ዲበ ርእስክሙ ለእመ በንጹሕ ኢቀረብክሙ። ይበል ዲያቆን። እመቦ ዘአስተሐቀረ ዘንተ ቃለ ቀሲስ አው ዘሰሐቀ ወዘተናገረ አው ዘቆመ በእከይ ውስተ ቤተ ክርስቲያን ለያእምር ወይጠይቅ ከመ አምዕዖ ለእግዚእነ ኢየሱስ ክርስቶስ ወአንሰሐስሐ ላዕሌሁ ህየንተ ቡራኬ መርገመ ወህየንተ ስርየተ ኃጢአት እሳተ ገሃነም ይረክብ እምኀበ እግዚአብሔር። ይበል ካህን፦ እግዚእየ ወአምላኪየ ገባሬ ሥርዓት ወሀቤ ሰላም ወፍቅር አሰስል እምላዕሌየ ኵሎ ሕሊና እኩየ ቂመ ወቅንአተ ወኵሎ ፍትወታተ ሥጋውያተ ወክፍለኒ። እደመር ምስለ አግብርቲከ፣ እደመር ቢልም ችግር የለውም። ምስለ አግብርቲከ ቅዱሳን እለ አሥመሩከ በሥነ ሕይወቶሙ በመዋዕለ ፍቅር ወሰላም። እስመ አንተ ውእቱ ዘወረድከ እምሰማይ ወገበርከ ሰላመ ምስለ ሰማያውያን ወምድራውያን ወአስተጋባእኮሙ ለኵሎሙ ሕዝብከ ከመ ይሰብሑ ኪያከ። እስመ ለከ ስብሐት ለዓለመ ዓለም አሜን። ወተሐጽቦተ እዴሁ ለቀሲስ አምሳለ ሕጽበተ እዴሁ ለጲላጦስ ለነጺሕ እምደም ንጹሕ ከማሁ ይምዕድ ካህን ሕዝበ በመዝሙረ ዳዊት ወበመልእክተ ጳውሎስ ወበመልእክተ ሐዋርያት ወበመጽሐፈ አብረክሲስ ወበወንጌል። ወምክንያቱሰ ለዝ ለነጺሕ እምኃጢአተ ሕዝብ ውእቱ እስመ ኵሉ ዘይነሥእ እምስጢር ቅዱስ እንዘ ኢይደልዎ ካህን ንጹሕ እምኃጢአቱ። እምድኅረ ነገረ ዘንተ ምዕዳነ ተንሥኡ ለጸሎት። እግዚኦ ተሣሃለነ። ሰላም ለኵልክሙ ምስለ መንፈስከ። እግዚአብሔር ዐቢይ ዘለዓለም ዘለሐኮ ለሰብእ እንበለ ሙስና ሞተ ዘቦአ ቀዳሚ ውስተ ዓለም በቅንአተ ሰይጣን አብጠልከ በምጽአቱ ለሕያው ወልድከ እግዚእነ ወአምላክነ ወመድኃኒነ ኢየሱስ ክርስቶስ ወመላእከ ኵላ ምድረ ሰላመከ እንተ እምሰማያት እንተ ባቲ ሰራዊተ ሰማያት ወይሴብሑከ እንዘ ይብሉ፦ ስብሐት ለእግዚአብሔር በሰማያት ወሰላም በምድር ሥምረቱ ለሰብእ። ኦ እግዚኦ በሥምረትከ ምላእ ውስተ አልባቢነ ለኵልነ ወአንጽሐነ እምኵሉ ደነስ ወእምኵሉ ምርዓት ወእምኵሉ ቂም ወቅንአት ወእምኵሉ ምግባር ኅሡም ወእምተዘክሮ እከይ እንተ ታለብስ ሞተ ወረስየነ ድልዋነ ለኵልነ ከመ ንትአማኅ በበይናቲነ በአምኃ ቅድሳት። ጸልዩ በእንተ ሰላም ፍጽምት ወፍቅር ተአምኁ በበይናቲክሙ በአምኃ ቅድሳት። ክርስቶስ አምላክነ ይረስየነ ድልዋነ ከመ ንትአማኅ በበይናቲነ በአምኃ ቅድሳት። በዝየ ይትአምኁ ቀሳውስት ምስለ ቀሳውስት ወዲያቆናት ምስለ ዲያቆናት ወሕዝብ ምስለ ሕዝብ ወአንስት ምስለ አንስት። ወንትመጦ እንበለ ኵነኔ እምሀብትከ ቅድስት እንተ ይእቲ እንበለ ሞት ሰማያዊት በኢየሱስ ክርስቶስ እግዚእነ ዘቦቱ ለከ ምስሌሁ ወምስለ ቅዱስ መንፈስ ስብሐት ወእኂዝ ይእዜኒ ወዘልፈኒ ወለዓለመ ዓለም አሜን። ወኢይደሉ ለቀሳውስት ወለዲያቆናት እለ ኢበጽሑ ለጸሎት ሌሊተ ከመ ይባኡ ውስተ ምሥዋዕ ወይትለአኩ ወለእመ ተዐደዉ ዘንተ ትእዛዘ ይከውኑ ውፁአነ እምሕግ።